ໂດຍ ໂດຍ ມ່ວນໆ ເຮີ້ຍ ປິດສຽງດົນຕີເດີ ດຽວຕິດລິຂະສິດເລີຍ. ອັນນີ້ມົນ ນີ້ມົນ ນີ້ມົນ. ອັນນີ້ມົນ ນີ້ມົນເລີຍເດີ. ທົດສອບ ທົດສອບ ພຸດໂທ ພຸດໂທ. ໂອ້ ສາທຸບຸນ ສາທຸບຸນ. ບາງຄົນກໍຂົນນ້ຳ ຂົນເຂົ້າ ຂົນຂອງ ຂົນມາມ່າ ປາກະປ໋ອງ ເຂົ້າສານອາຫານແຫ້ງ. ບາງຄົນກໍຂົນກ້ວຍ ຂົນຫວີ. ບາງຄົນບໍ່ມີກ້ວຍ ບໍ່ມີຫວີ ຂົນປັດຈຸປັດໄຈມາ. ໂອ້ ວັດປ່າບຸນນະລິນນີ້ຈະແມ່ນເຮັງ ຈະແມ່ນປັງ ຈະແມ່ນໂຊກ ແມ່ນລາບ. ຜູ້ໃດອັນນີ້? ນ້ຳດື່ມປະທຸມມາ 10 ແພັກ ຮ້ານເສີມສວຍສຸວັນນີ. ສາທຸ. ຖວາຍປັດໄຈເພີ່ມອີກ 3 ລ້ານ ເອີຍ 3 ແສນ. ໜ່ວຍ ສິບ ຮ້ອຍ ພັນ ໝື່ນ ແສນ ສະແດງວ່າຕົກເລກສູນຕົວໜຶ່ງ. ສາທຸ. ແລ້ວກະຜູ້ໃດມາຖວາຍປຶ້ມເມື່ອກີ້ນີ້? ຮະ? ແມ່ຫຍັງເກາະ? ແມ່ອອກກອງຈັນ ດວງຈັນ. ຈັກຫົວ? 100 ຫົວ. ໂອ້ ສາທຸ. ຖວາຍປຶ້ມ 100 ຫົວ. ເອົາ ເຈົ້າພາບຍອດເສົາຟ້າໄດ້ເນາະ ເຮົາແມ່ນບໍ່? ໄດ້ຍ້ອນແຕ່ຍັງຈື່ ຖ້າບໍ່ຈື່ຊິລາວຖອນຄືນນະ. ມີໃດແມ່ອອກເອີຍ? ເມື່ອກ່ອນເຫັນອອກຂ່າວໄດ້ວ່າ ໄປຖວາຍ ເຂົາເອີ້ນວ່າຈັ່ງໃດ ໄປຖວາຍຂອງແຕ່ບໍ່ມີຊື່ ແມ່ອອກນັ້ນນະຫິ້ວຂອງກັບ. ເຈົ້າອາວາດ ບັດນີ້ເຈົ້າອາວາດກໍວ່າ ເອົາ ໂຍມ ທຳໄມເຖິງເອົາກັບ? ເປັນຫຍັງເຈົ້າຄືເອົາກັບ? ໂອ້ ບໍ່ມີຊື່ຂ້ານ້ອຍ ວ່າຊັ້ນ. ໂອ້ ກໍປານນັ້ນພຸ້ນຕິ. ເອົາ ແມ່ໝີ ຖວາຍຫຍັງມື້ນີ້? ຈັກແພັກ? ແມ່ໝີເອົານ້ຳມາ 10 ແພັກ. ສາທຸ. ເຮັດໃດຄືແມ່ໃຫຍ່ໜຶ່ງຫັ້ນວ່າ ເອົາມາຖວາຍອາຈານເດີ 10 ແພັກ ໃຫ້ອາຈານສູດມົນໃຫ້ແດ່ ເປົ່ານ້ຳມົນໃຫ້ແດ່. ເສັດຮຽບຮ້ອຍມາ ຂົນກັບເມືອຄືເກົ່າ. ເພິ່ນວ່າເອົາມາໃຫ້ອາຈານສູດເຮັດນ້ຳມົນຊື່ໆ. ໂອ້ ເຮງບໍ່ມີນ້ຳສັນເທົ່າໃດ ເຮງເອົາກັບຊ້ຳ. ອ້າວ ໂອ້ ແມ່ຕູ້ຊື່ຈັ່ງໃດ? ແມ່ຕູ້ບົວໄລ ບ້ານຕາດທອງ. ຖວາຍປັດໄຈ 2 ແສນ. ຮ່ວມສ້າງຫຍັງອັນນີ້? ອັນໃດ? ໂອ້ ສາທຸ. ເອົາ ຮ່ວມສ້າງວັດວ່າຊັ້ນຊະ. ສາຍບຸນແມ່ຕູ້ຫຼ້າວ່າຊັ້ນນະ. ສາຍບຸນແມ່ຫຼ້າໄດ໋. ມາຈັກຄົນມື້ນີ້? 33. ລົດຄັນດຽວຫັ້ນນະ. ແມ່ນມາແຂນມາແຕ່ຫຼັງຄາພຸ້ນຫວາ. ໂອ້ ໃສ່ລະໂຊເຟີນະ. ໂພດລະ ໂພດລະ ໄດ້ອອກລົດຫົກລໍ້ໃຫຍ່ໆພຸ້ນແຫຼະ. ສາທຸ. ດຽວຊິຫາເຈົ້າພາບເບິ່ງກ່ອນ ເພື່ອມີ. ເອົາຢູ່ຫວາ? ມີລະເອົາເນາະ. ເຮັດໄດ້ວ່າ ໄອ້ມາຮອດກາງທາງໄດ້ສຸກຄືມື້ນັ້ນນະ. ອຸດສ່າຕັ້ງໃຈມາສວດມົນ ເຮັດໄປເຮັດມາໄດ້ສຸກລົດເມືອຄືເກົ່າ. ໂອ້ ບໍ່ທັນໄດ້ໂທລູກໂທຫຼານໃຜມາຮັບ. ລົດຫົກລໍ້ນີ້ນັ່ງໄດ້ຈັກຄົນ? ຮະ? ໂອ້ ຊິໄດ້ໄປເຊົ່າລົດຫົກລໍ້ໄວ້ໃຫ້ພໍ່ໃຫຍ່ກັນ. ຄັນເທົ່າໃດເນາະ ລົດຫົກລໍ້ນີ້ເນາະ? ຮະ? ຄັນໜຶ່ງເທົ່າໃດວະ? ຄັນເທົ່າໃດ? ປະມານ ໂອ້ ຖ້າໃຫ້ວັດຊື້ຖວາຍຊິບໍ່ຄືຕິ? ຈະຊື້ຖວາຍວັດຊິຄືຢູ່ເນາະ. ບໍ່ຊັ້ນກໍເກັບເງິນກັນຊື້ແຫຼະ. ເບິ່ງເຂົາຊິ ພຸ້ນລະ ບາດໄອ້ ເອົາ ຖ້າເບິ່ງປີໜ້າຟ້າໃໝ່ ປີໜ້າຟ້າໃໝ່ໄດ້ສາລາງາມໆ ຊິເຮັດຄືພະອາຈານວ່າລະ ຊິຈັດລົດເປັນສາຍ ສາຍນະຄອນຫຼວງກໍໄປຮັບຢູ່ໄອ້ພຸ້ນ ສາຍແມ່ລາ ສາຍໂພນໂຮງ. ຕອນນີ້ພໍ່ອອກແມ່ອອກເອີຍ ຍັງບໍ່ທັນເຮັດຫຍັງໄດ້ ເພາະວ່າຫຍັງ? ຍັງຂາດງໍ ຍັງຂາດທ່ານປະທານໄກສອນ ເພິ່ນຍັງໄປທ່ຽວຢູ່. ໂອ້ ຢາກເຮັດ ຢາກສ້າງ ຢາກສາ ຄັນໜຶ່ງກໍຫຼາຍແສນຫຼາຍລ້ານຢູ່ໄດ໋ເນາະ. ເບິ່ງກ່ອນ ດຽວພະອາຈານຊິຖາມເບິ່ງກ່ອນ. ເອົາກໍຕ້ອງເອົາລົດມືໜຶ່ງໃດ໋ ເອົາລົດມືສອງ ກໍຄືພະອາຈານເວົ້າລະ ໄປຮອດຕັດທະລືດ ທະລືດ ທະລືດ. ໂອ້ ເວົ້າລົດນະ ແມ່ອອກ ເມື່ອກີ້ນີ້ນະ ລົດຍົກອັນນັ້ນລົງນະ ຍົກລົງວາງໄວ້ໝົດລຽບຮ້ອຍ. ບັດນີ້ຊິຍົກຂຶ້ນ ບັດນີ້ສະຕາດຢູ່ນະ ພໍແຕ່ວ່າເອົາລົດເຄນໄປໄວ້ໃສ່ນະ ຕັດບລື່ນ ບລື່ນ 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 ຈິກ ໝໍ້ໄຟສອງໜ່ວຍນັອກ ເພິ່ນວ່າ ກໍເລີຍໄດ້ປ່ຽນໝໍ້ໄຟແບັດໝົດ ໝໍ້ໄຟແປ້ງ ປ່ຽນແບັດໝໍ້ໄຟໃໝ່ທັງສອງ. ໂອ້ ເຈົ້າວ່າອັດສະຈັນ. ພະອາຈານກໍເລີຍຖາມເບິ່ງດູ ທະບຽນລົດອີ່ຫຍັງວ່າຊັ້ນ. ທະບຽນລົດເພິ່ນວ່າ 091 ທະບຽນລົດເພິ່ນວ່າ 091 ແລ້ວກະລົດເພິ່ນຂຽນໃນປ້າຍ 340 ບໍ ປະມານນີ້ລະ. ພະອາຈານກໍຈື່ບໍ່ໄດ້ແລ້ວ ແມ່ນຫຍັງເມື່ອກີ້ນີ້ນະ ອັນຢູ່ຝາລົດເພິ່ນນະ. ກໍເລີຍວ່າ ໂອ້ ລົດເພິ່ນນີ້ກະຊື້ມາ ຫາກັນມາຍົກງານດຽວເລີຍໄດ້ບໍ່? ມາຮອດໝໍ້ໄຟພັດດັບ ນີ້ແຫຼະ ອັດສະຈັນບໍ່? ເບິ່ງກ່ອນ ພະອາຈານແຊໄປໃນເຟສບຸກສ່ວນຕົວກ່ອນເດີ. ຜູ້ໃດມີເຟສແຊຊ່ອຍແດ່ເດີ ແມ່ອອກເດີ. ແຊທຳມະມື້ນີ້ນະ. ເບິ່ງກ່ອນ ເພາະວ່າຫຼາຍມື້ແລ້ວບໍ່ໄດ້ໄລຟ໌ສົດ ພໍ່ອອກແມ່ອອກກະບໍ່ເຫັນແຫຼະ. ພໍ່ອອກແມ່ອອກກະຖາມນະ ໂອ້ ອາຈານລິນໄປທາງໃດວ່າຊັ້ນ. ພໍດີວ່າໄປເຮັດທຸລະ ໄປ ພໍດີຂ້າມໄປຝັ່ງໄທ ໄປເຮັດທຸລະສ່ວນຕົວມາ ໄປກາບຫຼວງປູ່ສີລາ ໄປຂໍພອນ. ເມື່ອວານນີ້ໄປຂໍພອນຫຼວງປູ່ສີລາ ຖາມເພິ່ນ ໂດຍ ຂໍພອນຫຼວງປູ່ສີລາ ໂອ້ ຍາພໍ່ສີ ໂອ້ ຍາພໍ່ສີເຈົ້າອາວາດວັດໜອງປອງ ຖວາຍປັດໄຈ ປັດໄຈເລື່ອງຫຍັງອັນນີ້ຂ້ານ້ອຍ? ໂອ້ ໂມທະນາສ້າງວັດ ສາທຸ. ເອົາ ຜູ້ໃດບໍ່ຍົກມື້ແລງບໍ່ຟັງເດ້. ສາທຸນຳບຸນນະ. ແນ່ ນະ ຍາພໍ່ສີເພິ່ນຖວາຍປັດໄຈພະອາຈານ 500,000 ມື້ກ່ອນເພິ່ນຖວາຍລ້ານໜຶ່ງ ເພິ່ນໂອນມາ. ໂອ້ ມື້ນີ້ກໍ 500,000 ສາທຸ ແສນມັ່ງແສນມີ ແສນລ່ຳແສນລວຍ. ເພິ່ນກຳລັງສ້າງສິມ ດຽວມີໂອກາດຈັ່ງພາຄະນະສາຍບຸນແມ່ລາເມືອເນາະ. ໂອ້ ແນ່ ແນ່ ຍາພໍ່ສີ. ເຮີ້ຍ ໄອ້ຈົວ ຂໍມືກ້ອງນັ້ນລະ ແນ່. ໂອ້ ອາຈານແຫຼມກໍໂມທະນາບໍ່? ໂອ້ ມື້ນີ້ຄືວ່າເຮັງແທ້ຂ້ອຍນະ. ນະ ເອົາ ອາຈານແຫຼມເນາະ 100 ນະ ຍາພໍ່ສີເດີ ເພິ່ນຖວາຍປັດໄຈຮ່ວມສ້າງຮ່ວມສາວັດຂະນ້ອຍເນາະ ຍາພໍ່ສີ ມື້ກ່ອນທ່ານຖວາຍ 1 ລ້ານ ມື້ນີ້ຖວາຍອີກ 500,000 ທັງໝົດເປັນ 1,500,000 ຮ່ວມສ້າງວັດ. ອາຈົວກອງຄຳເປັນມືກ້ອງນັ້ນລະ. ເອົາ ໄດ້ຮັບມາແລ້ວເດີ ອະນຸໂມທະນາບຸນກັບຍາພໍ່ສີ ເຈົ້າອາວາດວັດໜອງປອງ ເພິ່ນໄດ້ຖວາຍປັດໄຈ 500,000 ສາທຸ. ອ້າວ ຂໍໃຫ້ໄດ້ 500,000 ບາດຄືນເດີ ຂ້ານ້ອຍເດີ. ແລ້ວກໍອາຈານແຫຼມເພິ່ນຖວາຍປັດໄຈ 100 ບໍ່ແມ່ນເພິ່ນບໍ່ຢາກຖວາຍຫຼາຍເດ້ແມ່ອອກເອີຍ ພະບໍ່ມີເງິນຫຼາຍ. ບໍ່ຄືແມ່ອອກນະ ຂາຍປູຂາຍປາ ຂາຍມາມ່າ ຂາຍອັນນັ້ນອັນນີ້ ເຮັດຮ້ານເສີມຊອກເສີມສວຍ ຍັງພໍໄດ້ ຍັງພໍມີຢູ່ມີກິນ. ພະນີ້ ຖ້າພໍ່ອອກແມ່ອອກບໍ່ຖວາຍ ພະກໍບໍ່ມີ. ເອົາ ສາທຸບຸນ. ຍາພໍ່ສີເພິ່ນກໍກຳລັງສ້າງສິມ. ມີໂອກາດດຽວຊິພາພໍ່ອອກແມ່ອອກໄປຢ້ຽມໄປຢາມຢູ່ຫຼັກ 20 ພຸ້ນໄດ໋. ແຕ່ກ່ອນພະອາຈານກໍໄປຮ່ວມສ້າງທາງນຳເພິ່ນ. ຄືຊິມີອອກຕົນຍາດໂຍມຫຼາຍຄົນຢູ່ໄດ້ຮ່ວມນຳພະອາຈານຕອນນັ້ນ ສ້າງທາງມື້ດຽວແລ້ວແມ່ອອກເອີຍ. ເຂົາຍັງວ່າ ປາໂຕ ໄວ. ພະອາຈານກໍເລີຍບອກວ່າ ຖ້າມີເງິນນະໄວ ແມ່ນຫຍັງກໍໄດ້ແມ່ອອກ. ຖ້າມີເງິນຈ່າຍໃຫ້ນາຍຊົງນາຍຊ່າງ ຈ່າຍວັດຖຸອຸປະກອນນີ້ໄວ. ແລະມີໂອກາດດຽວຊິພາຄະນະສາຍບຸນເຮົາໄປທ່ຽວ ໄປສະແຫວງບຸນຢູ່ຫຼັກ 20 ຢູ່ເມືອງຄຳເກີດ. ເຮີ້ຍ ຈົວນ້ອຍນັ່ງໜ້າໂນ້ນລະເຈົ້າ ຂະຫຍັບມາ ໃຫ້ມັນ ຂະຫຍັບຂຶ້ນມາ ຈົວນ້ອຍ ເອົາຈົວບອບຂຶ້ນມາ ນະ ພຸ້ນນະ ອາຈານແຫຼມເພິ່ນວ່າເງິນປຽບສະເໝືອນເສັ້ນເລືອດນະ ແມ່ອອກເອີຍ. ປຽບສະເໝືອນສາຍເລືອດໄດ໋ ຂາດບໍ່ໄດ້ໄດ໋ ຂາດກັບໄຟຟ້າກໍດັບແລ້ວ. ແຕ່ເງິນນີ້ ພະພຸດທະເຈົ້າເພິ່ນວ່າຈັ່ງໃດ? ປຽບເໝືອນອະສອລະພິດ ແມ່ອອກ ຖ້າເຮົາໃຊ້ຖືກກໍເປັນປະໂຫຍດ ຖ້າເຮົາໃຊ້ບໍ່ຖືກນີ້ເປັນຈັ່ງໃດ? ເປັນໂທດ. ຖ້າເຮົາໃຊ້ເປັນປະໂຫຍດກໍຄືສ້າງວັດສ້າງວາ ຊື້ອັນຢູ່ອັນກິນ ຊື້ມາມ່າປາກະປ໋ອງມາຖວາຍວັດ ຄືແມ່ອອກນີ້ນະ ມາຖວາຍໄວໆ ແມ່ອອກດວງຕາ ມາຖວາຍມາມ່າ ມາຖວາຍໄວໆ ເພິ່ນວ່າຢາກໃຫ້ທຸລະກິດການເງິນຈະເລີນໄວໆ. ບາງຄົນບາດນີ້ໃຊ້ເງິນບໍ່ຖືກເລີຍ ເປັນຈັ່ງໃດແມ່ອອກ? ໃຊ້ເງິນບໍ່ຖືກນີ້ເປັນຈັ່ງໃດ? ບາງຄົນ ໂອ້ ຂ້ານ້ອຍບໍ່ເຂົ້າໃຈອາຈານ ໃຊ້ເງິນບໍ່ຖືກນີ້ແມ່ນໃຊ້ແນວໃດ? ໃຊ້ເງິນບໍ່ຖືກກໍຄືໄປຊື້ອີ່ຫຍັງ ຮູ້ບໍ່? ຮະ? ບາງຄົນວ່າ ໂອ້ ອາຈານອະທິບາຍໃຫ້ຂ້ານ້ອຍແດ່ ປົກກະຕິຂ້ານ້ອຍກໍໃຊ້ຖືກຢູ່ນະ ໃຊ້ບາດໃດກໍໝົດບາດນັ້ນ. ແມ່ນຄວາມເຈົ້າເວົ້າຢູ່. ຖ້າໃຊ້ເງິນບໍ່ຖືກກໍໄປຊື້ຢາ ໄປຊື້ຢາເສບຕົງເສບຕິດ ເອົາໄປໃຫ້ເມຍນ້ອຍ ເອົາໄປໃຫ້ເມຍນ້ອຍ ເອົາໄປໃຫ້ຜົວນ້ອຍ ມີຢູ່ບໍ່ນໍຜູ້ໃຫ້ຢູ່ນີ້? ອັນນັ້ນຄືໃຊ້ເງິນຜິດ. ແຕ່ເອົາມາໃຊ້ຢູ່ໃຊ້ກິນ ຊື້ຢູ່ຊື້ກິນນີ້ ໃຊ້ເງິນຖືກ. ເງິນທອງເປັນຂອງນອກກາຍ ແມ່ອອກ ບໍ່ຕາຍກໍຫາໃໝ່. ຄືບໍ່ອອກ ແມ່ອອກແລ້ວ ບໍ່ຕາຍໄດ້ຫາໃໝ່. ຄືແມ່ໃຫຍ່ໜຶ່ງ ພະອາຈານຖາມວ່າ ແມ່ໃຫຍ່ ແມ່ໃຫຍ່ ໄດ້ໄປນຳເຂົາບໍ່ ງານບຸນມື້ອື່ນນີ້? ເພິ່ນວ່າຈັ່ງໃດ? ບໍ່ໄດ້ໄປແລ້ວ. ເປັນຫຍັງ? ບໍ່ມີຕົວງໍ ເພິ່ນວ່າ. ແມ່ນຄວາມລາວເວົ້າໄດ໋ໝູ່ເອີຍ ບໍ່ມີເງິນນີ້ ຢາກໄປໃສກໍບໍ່ໄດ້ໄປ. ກໍເລີຍພະອາຈານຖາມວ່າ ເອົາ ຄືຊຸດກ່ອນຄືໄປ? ໂອ້ ຊຸດກ່ອນຂ້ານ້ອຍມີໂຊກ ກໍເລີຍໄດ້ໄປ. ຊຸດນີ້ກໍເລີຍບໍ່ໄດ້ໄປນຳເຂົາເຈົ້າ. ເອົາ ບໍ່ໄດ້ໄປກໍຍັງງວດໜ້າ ງວດໜ້າງວດໃໝ່. ຫຼາຍຄົນຢູ່ຢາກໄປ. ເມື່ອກີ້ນີ້ກໍເຫັນພໍ່ອອກແມ່ອອກໂທມາ ອາຈານ ລົດເຕັມແລ້ວບໍ່ ວ່າຊັ້ນ. ພະອາຈານກໍ ລົດນີ້ບໍ່ເຕັມ ແມ່ອອກເອີຍ ຖ້າມີເງິນຈ່າຍໃຫ້ໂຊເຟີລົດເຂົາ. ຍັງໄຄຊ່ວງນີ້ນ້ຳມັນລົງເນາະ ແມ່ອອກເນາະ. ໂອ້ ຂອບມົກຂອບໃຈລັດຖະບານ ຂອບມົກຂອບໃຈຜູ້ຫຼັກຜູ້ໃຫຍ່ບ້ານເມືອງ. ໂອ້ ບໍ່ແທ້ຊິຕາຍແທ້ ອີ່ດູຕົນຊາວໄຮ່ຊາວນາ ພໍ່ອອກແມ່ອອກ. ແຕ່ກ່ອນມັນເກີດສົງຄາມ ນ້ຳມັນລົດຂຶ້ນ ເດືອດຮ້ອນ ເດືອດຮ້ອນທົ່ວບ້ານທົ່ວເມືອງ. ຢ່າວ່າແຕ່ພໍ່ອອກແມ່ອອກເດືອດຮ້ອນ ພະກໍຍັງເດືອດຮ້ອນນະແມ່ອອກ. ບໍ່ເດືອດຮ້ອນຈັ່ງໃດ? ພະອາຈານຍັງແຊວວ່າໄປກິດນິມົນເນາະ ພໍ່ອອກແມ່ອອກກະຄືເວົ້ານັ້ນລະ ພະອາຈານໄປງານແຕ່ລະງານນີ້ ພະອາຈານເຂົາມີແຕ່ໄປໂປດ. ພະອາຈານກໍພາສວດມົນ ອະລະຫັງ ສຳມາສຳພຸດໂທ ພຸດທັງ ທຳມັງ ສັງຄັງ ອິຕິປິໂສ ນະໂມເມ ໃຫ້ພອນຢາດນ້ຳ ອະທິຖານ ສັນເຂົ້າສັນນ້ຳ. ແມ່ອອກວ່າຈັ່ງໃດ? ອາຈານເອີຍ ຊ່ວງນີ້ເສດຖະກິດບໍ່ດີ ຂ້ານ້ອຍບໍ່ມີປັດໄຈຖວາຍອາຈານເດີ. ພະອາຈານກໍ ໂອ້ ບໍ່ເປັນຫຍັງແມ່ອອກເອີຍ ບໍ່ເປັນຫຍັງ ພະອາຈານໄດ້ສັນເຂົ້າກໍດີແລ້ວລະ. ຄິດໃນໃຈ ດີແລ້ວຍັງໄດ້ສັນເຂົ້າ ຖ້າບໍ່ໄດ້ສັນເຂົ້າຊິແມ່ນໄປຄັ້ງດຽວນັ້ນລະ. ກໍເລີຍວ່າ ພໍ່ອອກແມ່ອອກເອີຍ ຄູ່ມື້ນີ້ຫາເງິນກໍຍາກ ຍາກແມ່ອອກ. ມີເງິນກໍໃຫ້ເກັບແດ່ ມີເງິນໃຫ້ເກັບ ເພາະວ່າຖ້າເຮົາບໍ່ເກັບນີ້ ເວລາລຳບົງລຳບາກນີ້ ບໍ່ມີຜູ້ໃດຊ່ອຍເຮົາໄດ້ ມີແຕ່ເຮົາຊ່ອຍເຮົາ. ພະພຸດທະເຈົ້າເພິ່ນວ່າ ຍັງເພິ່ງພາຕົນເອງ ອັດຕະຫິ ອັດຕະໂນ ນາໂຖ ຕົນແລະເປັນທີ່ເພິ່ງຂອງຕົນ. ແຕ່ຖ້າມີເງິນແລ້ວບໍ່ກິນບໍ່ທານນີ້ກະອັນຕະລາຍຄືກັນ. ເມື່ອກີ້ນີ້ໄດ້ລົມກັບຍາພໍ່ສີ ບອກວ່າມີເສດຖີຜູ້ໜຶ່ງຕາຍວ່າຊັ້ນ. ອ້າວ ເປັນຫຍັງຕາຍ? ມື້ກ່ອນຍັງເຫັນມາວັດຂ້ານ້ອຍຢູ່ວ່າຊັ້ນ. ເພິ່ນວ່າເສດຖີຜູ້ນີ້ມີເງິນແມ່ອອກ ລວຍ ລວຍລະດັບຕົ້ນໆຂອງເມືອງນະ. ມີເງິນນີ້ ປຸ້ຍ ເປັນໝື່ນເປັນແສນເປັນລ້ານ ເປັນ 10 ລ້ານ 100 ລ້ານ 1000 ລ້ານ 10000 ລ້ານ ແຕ່ຍັງບໍ່ທັນໄດ້ເຮັດບຸນເຮັດທານ ແຕ່ຕາຍກ່ອນ. ເງິນນັ້ນເປັນຂອງໃຜບາດນີ້ແມ່ອອກ? ຫື? ເປັນຂອງເມຍຂອງລູກເນາະ. ເຈົ້າຂອງຍັງບໍ່ທັນໄດ້ເຮັດບຸນໃຫ້ເຈົ້າຂອງຊ້ຳ. ພະອາຈານກໍເລີຍວ່າ ນີ້ແຫຼະ ພໍ່ອອກແມ່ອອກເອີຍ ບໍ່ມີກໍຢ່າ ເຮົາໄດ້ແບ່ງກິນແບ່ງທານ. ເຫັນບໍ່ ແມ່ໃຫຍ່ເມື່ອກີ້ນີ້ ເພິ່ນມີ 200,000 ບໍ່ແມ່ນເອົາເງິນມາ 200,000 ກໍເຫັນພະອາຈານວ່າເອົາມາຖວາຍພະໝົດ. ຢ່າລືມໃດ໋ ດຽວແມ່ລາບອກ ເອົາ ໄທເອີຍ ເກັບຄ່າລົດໃດ໋ ຄ່ານ້ຳມັນໃດ໋ ວ່າ ໂອ້ ກູຖວາຍອາຈານລິນໝົດລະໃດ໋ ໄປເອົານຳເພິ່ນພຸ້ນໃດ໋ ຈັ່ງວຽນພະອີກລະ. ມີໃດ໋ ພໍ່ອອກແມ່ອອກບາງຄົນນະ ມາຖວາຍພະອາຈານ ມາງານບຸນນີ້ລະບໍ ບໍ່ຢາກເວົ້ານະ ສາຍບຸນທາງໃດນະ ແຕ່ທາງພຸ້ນນະ ທາງໄຊຍະ ສະແດງວ່າເພິ່ນເບິ່ງໄລຢູ່ໃດ໋ ເພິ່ນກໍຖວາຍແຫຼະເນາະ ມັນເພີນເດ້ ພະເພິ່ນເທດມ່ວນເດ້ ເພິ່ນວ່າ ເອົາເດີ ຜູ້ໃດທານໜ້ອຍໃຫ້ໄດ້ຫຼາຍ ຜູ້ໃດທານມື້ເຊົ້າໃຫ້ໄດ້ຫຼາຍ ເຂົ້າມື້ແລງ ພໍດີແມ່ໃຫຍ່ເພິ່ນກໍຖືເງິນມາ 500,000 ກີບ ເອົາໄວ້ຈ່າຍຄ່າລົດເມືອນະ. ເສັດຮຽບຮ້ອຍ ອາຈານເພິ່ນເທດມ່ວນໆ ເພິ່ນກໍຈົກບາດນີ້ ຈົກຖວາຍ ຍົກສະເກົ້າເທົ້າໃສ່ຫົວ ພໍອະທິຖານເສັດຮຽບຮ້ອຍ ໄປຖວາຍປຶບ ມາຈົກເບິ່ງຖົງເຈົ້າຂອງບາດນີ້ ເອົ້າ ເງິນກູໄປໃສໝົດ ວ່າຊັ້ນ. ໝູ່ກໍເລີຍວ່າ ເອົາ ມຶງເອົາໄປທານເມື່ອກີ້ນີ້ ບໍ່ໜາ ກູຖວາຍເພິ່ນສອງໃບ 50 ນະ ວ່າ ບໍ່ແມ່ນ ຖວາຍເພິ່ນໝົດ ຕາຍ ກູຊິເອົາເງິນໃສກັບບາດນີ້. ກໍເລີຍຕື່ນເຊົ້າມາ ມາຫາພະອາຈານ ອາຈານເອີຍ ຂ້ານ້ອຍຂໍເງິນຈ້າງຄ່າລົດກັບແດ່ເດີ ວ່າ. ພະອາຈານວ່າ ໂອ້ຍ ບໍ່ແມ່ນອັນແມ່ໃຫຍ່ເມື່ອຄືນນີ້ ບໍ່ແມ່ນເຈົ້າມາຖວາຍພະເພິ່ນ 500,000 ນະ? ແມ່ນລະຂ້ານ້ອຍ ຈົກເງິນຜິດ ວ່າຊັ້ນ. ໂອ້ຍ ຕາຍ ຈົກເງິນຜິດ. ທີແລກວ່າຊິຖວາຍພະເພິ່ນວ່າ 20 30 ພັນ ພໍໄດ້ກິນໄດ້ທານ ຈົກເງິນ ບັດນີ້ບັດຊິ ເຂົາເອີ້ນວ່າຈັ່ງໃດ ຊິຂໍຄືນກໍພະຢ້ານເສຍໜ້າເນາະ ຄົນນັ່ງມື້ນັ້ນສົມໂພດພະ ຄົນຫຼາຍບໍ່ຫຼາຍບໍ່ແມ່ອອກ ແມ່ໝີກໍມາໝົດຄືນເນາະ. ຄົນນັ່ງຈົນເປັນພັນ 2,000 ຄົນ ຖ້າຊິຂໍຄືນນະ ກໍປະ ນີ້ລະ ເຂົາເອີ້ນວ່າຈັ່ງໃດ ຍອມເສຍເງິນ ແຕ່ບໍ່ຍອມເສຍໜ້າ ມື້ອື່ນມາຂໍພະດີກວ່າ. ເສັດຮຽບຮ້ອຍ ພະອາຈານກໍ ອ້າວ ສາທຸ ແມ່ອອກເອີຍ ເຈົ້າໄດ້ບຸນ ຂ້ອຍກໍໄດ້ບຸນນຳເຈົ້າຫັ້ນລະ. ບາດນີ້ມາຮອບທີສອງມາອີກໃດ໋ ເພິ່ນກໍຢາກໃຊ້ສູດເດີມ ພະອາຈານບອກວ່າ ແມ່ອອກເອີຍ ອັນເງິນຊິຖວາຍພະ ກະລຸນາໃສ່ຊອງໄວ້ພິເສດເດີ ກະລຸນາໃສ່ຊອງໄວ້ພິເສດ ອັນເງິນທີ່ຈ້າງຄ່າລົດເອົາໄວ້ຕ່າງຫາກ. ເພິ່ນກໍເອົາໄວ້ພິເສດແລ້ວ ໄວ້ຄັກຫຼາຍກໍບໍ່ດີເດ້ແມ່ອອກເອີຍ. ຄືຄະນະສາຍບຸນມາຈາກອີ່ຫຍັງເນາະ ປາກລາຍບໍ່ແມ່ນຫຍັງ ໄວ້ຄັກໂພດ ໄວ້ຢູ່ຫົວບ່ອນນອນ ບ່ອນເຈົ້າເພິ່ນນອນ ເພິ່ນເສັດຮຽບຮ້ອຍ ຕື່ນເຊົ້າມາ ປ້າ ສູເອີຍ ຄົນລັກເງິນກູ ວ່າຊັ້ນ. ຄົນລະບາດນີ້ ພະກໍມາເປີດກ້ອງວົງຈອນເບິ່ງ ວ້າ ແມ່ຕູ້ນີ້ ແມ່ນເຫ້ຍຢູ່ໃສກະເປົາເຈົ້າ? ບໍ່ນາ ຂ້ານ້ອຍວາງຢູ່ນີ້ນະ ເພິ່ນວ່າ. ພະອາຈານກໍມາເປີດໄລ່ເບິ່ງ ເຫັນເປັນນີ້ໄດ໋ ສາລາພະອາຈານຕິດກ້ອງວົງຈອນ ທັງນັ້ນ ທັງນີ້ ທັງນີ້ ທັງນັ້ນໄດ໋. ເສັດຮຽບຮ້ອຍ ມາເປີດກ້ອງວົງຈອນ ໂອ້ ບໍ່ເຫ້ຍດອກແມ່ອອກ ໄປຫາເບິ່ງບ່ອນນອນເນາະ ເພິ່ນກໍໄປຄົ້ນລະບາດນີ້ ໄປຄົ້ນຢູ່ບ່ອນນອນ ເສັດຮຽບຮ້ອຍ ເຫັນກະເປົາຢູ່ນັ້ນ ອອກມາຫາພະອາຈານ ເອ ອາຈານເອີຍ ເຫັນລະເດີກະເປົາເດີ ເອົາຢູ່ໃສ? ຢູ່ຫົວບ່ອນນອນ. ໂອ້ຍ ຕາຍ ຈະເລີນພອນລະຂ້ອຍ ເກືອບເສຍໜ້າໝົດ. ກໍເລີຍບອກວ່າ ຜູ້ໃດໄປກິນໄປທານມື້ອື່ນນີ້ຄືກັນ ເຮົາຊິໄປຍົກຍອດເສົາຟ້າຢູ່ໃສ? ຜູ້ໃດໄດ້ໄປມື້ອື່ນນີ້ເຮີ ມີບໍ່? ເກັບຢູ່ໃນລົດເດີ ເກັບຢູ່ໃນລົດ. ບາງຄົນຖາມວ່າ ອາຈານເກັບຜູ້ເທົ່າໃດ? ພະອາຈານບໍ່ຮູ້ແລ້ວ. ກະເກັບໃຜເກັບມັນ ເກັບໃນລົດເອົາ. ສົມມຸດວ່າຖືກຜູ້ແສນສອງແສນ ກະສີ່ຫ້າແສນ ກະຫານກັນໃຊ້ ຫານກັນໃຊ້. ຄືພະອາຈານເວົ້າໃດ ຄືແມ່ໃຫຍ່ເພິ່ນເວົ້າໂດຍຕົງເລີຍ ເພິ່ນວ່າ ໂອ້ ຂ້ານ້ອຍຢາກໄປຢູ່ ແຕ່ບໍ່ມີເງິນ. ອັນນີ້ກະພິຈາລະນາກໍລະນີພິເສດນະ. ບໍ່ມີເງິນກະ ດຽວງວດໜ້າຍັງໄປເນາະ ແມ່ໃຫຍ່ເນາະ ແຕ່ລະຄົນເນາະ. ໄອ້ຈົວນ້ອຍກະຢາກໄປໃດ໋ ຢາກໄປບໍ່ໄອ້ຈົວນະ? ໄອ້ຈົວກະບອກວ່າ ໂອ້ ຂ້ານ້ອຍນີ້ຊັກຜ້າລຽບຮ້ອຍແລ້ວໃດ໋ອາຈານ. ຄູ່ມື້ນີ້ ພະອາຈານວ່າ ເອົາ ອົງໃດຢາກໄປ ອົງໃດຢາກໄປໃຫ້ແມ່ນຊັກຜ້າ. ເຈົ້າເພິ່ນກໍໄປຕາກຜ້າລຽງໆ ອັນນັ້ນ ພໍບັດຕອນກູນີ້ຕິ ບັດນີ້ຊັກພ້ອມກັນ ຜ້າປະຜ້າສີດຽວແມ່ອອກ ຈົນຍາດກັນ ໂອ້ຍ ຜ້າຂອງກູໄດ໋ ອັນໃໝ່ໆນີ້ນະ. ລືມຊະ ເຈົ້າຂອງຕາກຜືນໃດເປັນຜືນໃດ. ເດັກນ້ອຍກໍຄືເດັກນ້ອຍແມ່ອອກ. ກໍເລີຍ ຜ້ານີ້ ພະອາຈານກໍເລີຍໃຫ້ຂຽນຊື່ ໃຫ້ຂຽນຊື່ໃສ່ແຕ່ລະອົງ ແຕ່ລະອົງ. ຕອນນີ້ໄອ້ຈົວເຮົາຍັງຈັກອົງແລ້ວວະ? ຊາວກວ່າເທົ່າໃດລະ? ມື້ເຊົ້ານີ້ຂໍລາສິກຂາໄປສອງ ບອກວ່າ ເສັງແລ້ວລະອາຈານເອີຍ ເສັງແລ້ວແລ້ວ. ຂ້ານ້ອຍຕັ້ງໃຈມາບວດຮຽນຊື່ໆ ຕັ້ງໃຈມາບວດຮຽນ ພໍເສັງແລ້ວພັດສິກ. ຢ່າບອກເດີວ່າໃກ້ຫ້ຽນແລ້ວຈະມາບວດອີກ ພະອາຈານບໍ່ຮັບໄດ໋ເນາະ. ຊິກໆ ບວດໆ ບວດໆ ຊິກໆ ບໍ່ແມ່ນວ່າ ເຂົາເອີ້ນວ່າຈັ່ງໃດ ບໍ່ແມ່ນບ່ອນຫຼິ້ນເດ້ ບໍ່ແມ່ນວ່າຮອດເວລາແລ້ວ ກູຊິໄປບວດກ່ອນ ພໍເສັດຮຽບຮ້ອຍແລ້ວ ໂອ້ ກູຊິສິກກ່ອນ. ຄືຍາພໍ່ສີເພິ່ນເວົ້າແຕ່ກ່ອນຢູ່ໜອງປອງ ໂອ້ ໄອ້ຈົວເລີ ມາບວດກໍບວດໃຫ້ຮຽນຈົບກ່ອນ. ພະອາຈານກໍຢູ່ນຳເພິ່ນໄດ້ຕັ້ງແຕ່ນ້ອຍພຸ້ນນະ. ມື້ນີ້ກໍເລີຍໄດ້ສົ່ງນ້ຳຊາ ສົ່ງແຊໃຫ້ເພິ່ນສັນ. ແຕ່ກ່ອນນີ້ ໂອ້ ຕື່ນມານີ້ ພະອາຈານຕື່ນແຕ່ເຊົ້າ ໄປຕົ້ມນ້ຳແຊ ໄປຕົ້ມນ້ຳຮ້ອນນະ. ໄອ້ຈົວນີ້ຕ້ອງຕື່ນກ່ອນພະໃດ໋ ຕົ້ມນ້ຳແຊ ຕົ້ມນ້ຳຮ້ອນຖວາຍຄູບາອາຈານ. ຕົ້ມນ້ຳແຊ ຕົ້ມນ້ຳຮ້ອນ ຕື່ນເຊົ້າມາເພິ່ນໄດ້ສັນ. ໂອ້ ໄອ້ຈົວ ໄອ້ເນນ ຄູ່ມື້ນີ້ຍາກໆແລ້ວໃດ໋ແມ່ອອກເອີຍ ເຮົາບໍ່ໄປປຸກລະບຸນແລ້ວລະ. ຄູ່ມື້ນີ້ຍາກໆ ໄອ້ຈົວໄອ້ເນນວ່າ ໄປອຸປະຖາກຄູບາອາຈານ ມີແຕ່ຄູບາອາຈານນີ້ແຫຼະໄປເບິ່ງ ເພາະວ່າເດັກນ້ອຍ ພະອາຈານຢູ່ວັດນີ້ ໂອ້ ນ້ອຍໆແຫຼະ ເພິ່ນກໍພັດຮຽນເກັ່ງໃດ໋ ຍາພໍ່ສີນະ. ບັດນີ້ພະອາຈານກໍເລີຍວ່າ ຍາພໍ່ນີ້ເລີຍວ່າຮຽນເກັ່ງແທ້ ໄປທ່ອງ ບ່ອນນັ້ນກໍທ່ອງ ບ່ອນນີ້ກໍທ່ອງ. ພະອາຈານກໍຢ້ານເພິ່ນບໍ່ຮູ້ເນາະ ຕື່ນແຕ່ຕີ 4 ພຸ້ນເດ້ ຕື່ນແຕ່ 4 ໂມງເຊົ້າພຸ້ນນະ ໄປທ່ອງຢູ່ໜ້າກຸຕິເພິ່ນລະ ຢ້ານເພິ່ນບໍ່ຕື່ນ. ໄປທ່ອງເສັດຮຽບຮ້ອຍ ທ່ອງ ແຕ່ກ່ອນຮຽນມົງຄຸນ ຮຽນອັນນັ້ນນະ ທ່ອງເສັດຮຽບຮ້ອຍກໍມາ ກໍມາຕົ້ມນ້ຳແຊແຫຼະ ຕົ້ມແຊຕົ້ມຊາຖວາຍເພິ່ນ. ຕົ້ມແຊຕົ້ມຊາ ກໍເລີຍບອກວ່າ ອຸປະຖາກຄູບາອາຈານຕັ້ງແຕ່ນ້ອຍນະ. ໄອ້ຈົວໄອ້ເນນເຮົາລອງເຮັດເບິ່ງແມ້ ຕື່ນເຊົ້າມາຕົ້ມໄອ້ຊາຖວາຍອາຈານລອງເບິ່ງເດີ. ສະໄໝນີ້ມັນງ່າຍຢູ່ດອກ ໄຟຟ້າ. ແຕ່ກ່ອນນີ້ ໂອ້ ດັງໄຟໄດ໋ແມ່ອອກ ຕົ້ມໄຟ ດັງໄຟ ຕົ້ມນ້ຳ ຖວາຍຄູບາອາຈານນະ. ມື້ໃດທີ່ມີພໍ່ອອກແມ່ອອກເອົາອາຫານມາເນາະ ຖ້າມັນເປັນນະກະ ບາງມື້ກະປີ້ງໄດ໋ ປີ້ງກະຮອກ ປີ້ງກະຮອກ ປີ້ງ ເພາະວ່າມັນ ບາງມື້ແມ່ຄົວເພິ່ນກະເຮັດບໍ່ທົ່ວບໍ່ທັນ ໄອ້ຈົວນ້ອຍກະເຮັດຊ່ອຍລະ. ກໍເລີຍບອກວ່າ ໂອ້ ຢູ່ນຳຄູບາອາຈານນີ້ຕ້ອງເປັນລະບຽບຮຽບຮ້ອຍ ໄດ້ອຸປະຖາກຄູບາອາຈານ ໃຫ້ເປັນຜ້າຈີວອກຈີວອນ. ແຕ່ກ່ອນມີຍາພໍ່ເຖົ້າໜຶ່ງໄດ໋ ຢູ່ກະຊັກ ຊັກໃຫ້ເພິ່ນ ອຸປະຖາກເພິ່ນ ອຸປະຖາກຄູບາອາຈານ. ນີ້ລະ ເຮົາເຮັດດີທຳດີນະ ເຮັດດີທຳດີນະ ຊີວິດຈະດີ. ພະອາຈານນີ້ດ້ວຍບຸນດ້ວຍກຸສົນທີ່ເຄີຍເຮັດເຄີຍທຳ ແມ່ອອກ ໄປຢູ່ໃສກະອຸປະຖາກຄູບາອາຈານ ໄປຢູ່ໃສກະອຸປະຖາກຄູບາອາຈານ. ບັດນີ້ເຮົາພັນສາໃຫຍ່ຂຶ້ນມາ ບັດນີ້ເຮົາອຸປະຖາກບີບແຂ້ງບີບຂາເພິ່ນບໍ່ໄດ້ແລ້ວ ອຸປະຖາກຊັກຜົ້ງຊັກຜ້າ ອຸປະຖາກຕົ້ມນອກຕົ້ມນ້ຳບໍ່ໄດ້ແລ້ວ ເຮົາກະອຸປະຖາກຫຍັງ? ມີປັດຈຸປັດໄຈກະໄປສ້າງໄປສາໄປຊ່ວຍເພິ່ນແດ່ ຢ່າງເພິ່ນກຳລັງສ້າງສິມນີ້ ພະອາຈານກໍເລີຍວ່າ ໂອ້ ພຸ້ນລະ ດຽວໃຫ້ພະອາຈານສ້າງສາລົງສາລາແລ້ວພຸ້ນລະ ດຽວຊິພາຄະນະທົວເຮົາໄປ. ຖ້າໄປນຳພະອາຈານນີ້ ສົມມຸດຖ້າພະອາຈານສ້າງສາລາແລ້ວ ຊິມີໂປຣໂມຊັນໄປຟຣີ. ຊ່ວງນີ້ຕົວໃຜຕົວມັນກໍເດີ ແມ່ໃຫຍ່ລາເດີ. ແຕ່ກ່ອນພະອາຈານມາຊ່ວຍເພິ່ນສ້າງສາລາຢູ່ວັດໜອງປອງ ເພິ່ນສ້າງສາລາໃຫຍ່ໆ ແມ່ອອກ. ພະອາຈານກໍແຕ່ກ່ອນກໍເນາະ ພໍມີປັດຈຸປັດໄຈກໍມາຊ່ອຍເພິ່ນ ນຳປັດຈຸປັດໄຈມາຊ່ອຍ ມາສ້າງມາສາ. ນີ້ລະຄູບາອາຈານຍັງບອກວ່າ ເຮົາບໍ່ຖິ້ມຄູບາອາຈານ ຄູບາອາຈານກໍບໍ່ຖິ້ມເຮົາ. ຄືພໍ່ອອກແມ່ອອກນີ້ລະມາຖວາຍເພນພະອາຈານ ສົມມຸດວ່າ ເອົ້າ ແມ່ອອກເອີຍ ມື້ເລີກກໍມາຖວາຍເພນ ມາຖວາຍເພນ. ສົມມຸດວ່າຕອນນີ້ເນາະ ອາຍຸ 40 50 60 70 90 ແລ້ວ ມາບໍ່ຮອດຈອດບໍ່ເຖິງແລ້ວເນາະ ແມ່ອອກເນາະ ພະອາຈານກໍມີໂອກາດກໍໄປຢ້ຽມໄປຢາມ ໄປຢ້ຽມໄປຢາມນີ້ລະ ບໍ່ລືມບຸນຄຸນ ກະຕັນຍູກະຕະເວທີນະ ສ້າງບຸນສ້າງກຸສົນດ້ວຍການຮູ້ບຸນຄຸນ. ຄົນໃດທີ່ບໍ່ລືມບຸນຄຸນຄູບາອາຈານ ຜູ້ໃດທີ່ບໍ່ລືມບຸນຄຸນພໍ່ແມ່ຄູບາອາຈານນີ້ ບໍ່ຕົກຕ່ຳແມ່ອອກ. ຜູ້ໃດທີ່ລືມບຸນຄຸນພໍ່ແມ່ຄູບາອາຈານນີ້ຕົກຕ່ຳ. ເຫັນບໍ່ ພະເທວະທັດ ເຈົ້າໄດ້ຟັງບໍ່? ພະເທວະທັດນີ້ນະ ຊິຂ້າຮອດພະພຸດທະເຈົ້າ ເປັນຈັ່ງໃດ? ຈ້າງຄົນໄປຍິງ ຈ້າງຄົນເອົາຢາພິດໄປໃສ່ ໃສ່ຮ້າຍປ້າຍສີ ສາລະພັດ ສາລະພັດສາລະເປ ທີ່ຈະເຮັດໃຫ້ພະພຸດທະເຈົ້າເຮົາເສື່ອມເສຍ. ແຕ່ພະພຸດທະເຈົ້າເພິ່ນວ່າຈັ່ງໃດ? ເຮັດກໍເຮັດໄປໂລດ ຂ້ອຍບໍ່ໄດ້ເຮັດເນາະ. ປານນັ້ນພຸ້ນໃດ໋ ພໍ່ອອກແມ່ອອກ. ນີ້ລະ ພະອາຈານຍັງບອກອອກຕົນຍາດໂຍມວ່າ ຄົນເຮົານີ້ນະ ເກີດຂຶ້ນມານີ້ນະ ບໍ່ມີຫຍັງຊິລາບລື່ນໄປ ໄດ້ໝົດສູ່ອັນພັນຢ່າງ. ເຮົາເບິ່ງແມ້ ເຮົາສັງເກດເບິ່ງແມ້ ພໍ່ອອກແມ່ອອກ ຂະໜາດເຮົາຢູ່ເຮືອນຢູ່ຊານເນາະ ບາງຄັ້ງບາງຄາວກໍຍັງມີການ ເຂົາເອີ້ນວ່າຈັ່ງໃດ ຈົ່ມຜົວ ຈົ່ມລູກ ຈົ່ມຄອບຈົ່ມຄົວ ຍັງມີແມ່ນບໍ່? ປະຕູດຳ ມີບໍ່? ບາງທີກໍຍັງມີໄດ໋ ໄອ້ໂມໂຫໃຫ້ລູກໃຫ້ຫຼານ ທັງໆທີ່ຢູ່ກິນນຳເຮົານະ ອັນນີ້ນັບພາສາອີ່ຫຍັງ? ອັນນີ້ຮ້ອຍແປດພັນພໍ່ພັນແມ່ ມາຢູ່ມາກິນນຳກັນ ຫຼືວ່າເຫັນໜ້າກັນ ບາງທີກໍມີແລ້ວໂມໂຫ ບາງທີກໍນັ້ນ ແຕ່ບາງຄົນກໍບໍ່ກ້າໂມໂຫ ຢ້ານສິນເພິ່ນຕົກ ຄືພະອາຈານນີ້ແຫຼະ ພະອາຈານນີ້ບໍ່ກ້າໂມໂຫ ເພາະວ່າຫຍັງ? ຖ້າເຮົາໂມໂຫນີ້ສິນຕົກ ແມ່ອອກ. ຖ້າເຮົາໄປໂມໂຫ ໄປໂກດ ໄປໂກດ ໄປໂລບ ໄປຫຼົງນີ້ ສິນຂາດ. ພະພຸດທະເຈົ້າບອກ ເພິ່ນຍັງບອກໃຫ້ຄວບຄຸມອາລົມ ໃຫ້ຄວບຄຸມອາລົມ ຄືໂທສະ ໂມຫະ ຄວາມໂກດ ຄວາມໂລບ ຄວາມຫຼົງນີ້ ໃຫ້ຄວບຄຸມໃຫ້ໄດ້ ຖ້າບໍ່ໄດ້ກໍໃຫ້ເບົາບາງ. ເຫັນບໍ່? ຄູ່ມື້ນີ້ພະອາຈານຍັງບອກວ່າ ພະອາຈານຍັງຄິດໃນໃຈຢູ່ເດ້ ໂອ້ ຈັກຊິເຮັດຈັ່ງໃດ ເຟສບຸກກໍປອມກໍຫຼາຍໆ ແມ່ອອກເອີຍ ເບິ່ງນຳກັນ ເຟສບຸກປອມກໍ ໂອ້ ຈັກຊິໃຫ້ເຮັດຈັ່ງໃດ ເຂົາເຮັດຄູ່ມື້ນີ້ຄື ແມ່ອອກ ຕັດຕໍ່ຄລິບວິດີໂອນະ ໝົດເລີຍ ຄືສຽງກໍພັດແມ່ນ ພາບວິດີໂອແມ່ນຄືໝົດ. ພະອາຈານກໍເລີຍບອກວ່າ ປາໂຕ ລະວັງໄວ້ເດີແມ່ອອກເດີ ບາງຄົນນີ້ຫຼົງເຊື່ອນີ້ເສຍເງິນຫຼາຍຄົນນະໃດ໋. ພະອາຈານກໍເລີຍບອກວ່າ ດຽວມີໂອກາດຊິໃຫ້ລູກສິດລູກຫາເພິ່ນໄປແຈ້ງຄອກແຈ້ງຄວາມໄວ້. ເຮົາເວົ້າເລື່ອງກົດໝາຍແມ່ອອກເອີຍ ຖ້າເວົ້າເລື່ອງພະທຳວິໄນກໍບໍ່ຄວນ ບໍ່ສົມມາພາຄວນ ແຕ່ເຮົາເວົ້າເລື່ອງກົດໝາຍ ຊິໃຫ້ລູກສິດລູກຫາເພິ່ນໄປອັນນັ້ນໄວ້ ໄປລົງບັນທຶກ ໄປແຈ້ງຄອກແຈ້ງຄວາມໄວ້ ຢ້ານມີບັນຫາມາ ເຂົາເວົ້າເລື່ອງກົດໝາຍ ເພາະວ່າຄູ່ມື້ນີ້ AI ມັນເກັ່ງ ເຫັນບໍ່? ແມ່ໃຫຍ່ໜຶ່ງຫັ້ນບໍ່ຮູ້ ຜົວລາວໄປເຮັດວຽກ ບັດນີ້ມີຄົນບໍ່ມັກ ໄປແສງໜ້າແສງຕາ ລາວກໍໄປຕັດຕໍ່ ໄປຕັດຕໍ່ວ່າ ຜົວເຈົ້ານີ້ນະ ໄປຫຼິ້ນສາວເດີ ວ່າຊັ້ນ. ຫ້ວຍ ຜູ້ເປັນເມຍເປັນຈັ່ງໃດ? ໃສ່ໂລດແຫຼະ ໂທມາດ່າ. ຜົວກໍອະທິບາຍວ່າ ຂ້ອຍບໍ່ໄດ້ເຮັດຜິດສິນຜິດທຳນະ. ບໍ່ໄດ້ເຮັດຜິດຈັ່ງໃດ? ກູມີຫຼັກຖານ ມີຄລິບ ມີນະ. ຜົວກໍເລີຍບອກວ່າ ເຈົ້າກໍເບິ່ງຕິ ມັນເປັນ AI ເບິ່ງ. ບັດນີ້ພະອາຈານກໍເລີຍວ່າ ໂອ້ ນີ້ລະ ພໍ່ອອກແມ່ອອກເຫັນເປັນອັນນີ້ແລ້ວກໍຢ້ານ ຢ້ານຜູ້ເຖົ້າຜູ້ແກ່ ໂດຍສະເພາະແມ່ໝີ. ບາງເທື່ອບໍ່ຮູ້ເດ້ເນາະ ແມ່ໝີເນາະ. ແມ່ບຸນມາບໍ່ມື້ນີ້ນະ? ຮະ? ບາງທີຜູ້ເຖົ້າຜູ້ແກ່ບໍ່ຮູ້ວ່າ ໂອ້ ແມ່ນແທ້ບໍ່ອັນນີ້ນະ? ເຫັນບໍ່? ຄືພະອາຈານເວົ້າແລ້ວວ່າ AI ມັນເກັ່ງ ມັນເຮັດໄປໄດ້ສູ່ອັນພັນແນວ. ແຕ່ຈັ່ງໃດຈັ່ງໃດກໍຢ່າ ແມ່ອອກ ໃຫ້ເຊື່ອໝັ້ນໃນຄຸນງາມຄວາມດີ ເຊື່ອໝັ້ນໃນບຸນ ເຊື່ອໝັ້ນໃນບາລະມີ. ຖ້າເຮົາເຮັດດີທຳດີ ເວົ້າດີ ຊີວິດຂອງເຮົາກໍຈະດີ ຄືພໍ່ອອກແມ່ອອກນີ້ລະ. ມາສວດມົນຖືສິນປະຕິບັດທຳ ມານັ່ງຈຳສິນພາວະນາ ຢ່າງນ້ອຍໆກໍຂັດເກົາກິເລດໃນຈິດໃນໃຈໃຫ້ເບົາໃຫ້ບາງ ຂັດເກົາກິເລດໃຫ້ຈິດໃຫ້ໃຈຂອງເຮົານີ້ມັນເບົາມັນບາງລົງ. ຖ້າມັນເບົາມັນບາງລົງ ມັນກະເວລາທີ່ເຮົາຈະລົ້ມຫາຍຕາຍຈາກ ເຮົາບໍ່ຮູ້ໄດ້ວ່າເຮົາຊິຕາຍມື້ໃດ. ພະພຸດທະເຈົ້າເພິ່ນຍັງວ່າ ອັດເຈວະກິນມາຕັບປັງ ກົນສັນຍັງມະລະນັງສຸເວ. ເຮົາບໍ່ຮູ້ວ່າເຮົາຊິຢູ່ມື້ໃດ ເຮົາຈະບໍ່ຮູ້ວ່າເຮົາຊິຕາຍມື້ໃດ. ຄວາມຕາຍນີ້ແຂນຄໍທຸກບັດຍ່າງ. ຖ້າຕື່ນເຊົ້າມາເຫັນໜ້າຈຶ່ງວ່າຍັງ. ເຫັນບໍ່? ບາງຄົນນີ້ ໂອ້ຍ ກິນເຂົ້ານຳກັນ ຊຸມແຊວນຳກັນ ຕື່ນມາບໍ່ໄດ້ຂ່າວວ່າຕາຍແລ້ວ. ເປັນອັນນີ້ກໍມີ. ເຫັນບໍ່? ມື້ເຊົ້ານີ້ກໍເປັນຕາອີ່ດູຕົນຄອບຄົວຂອງແມ່ອອກຜູ້ໃດທີ່ຂີ່ລົດຈັກມາຕາມທາງແລ້ວໄປເຮັດວຽກຫັ້ນນະ ລົດກະບະມາປະຕຳໄດ້ຫັ້ນນະ. ໃຜຊິຮູ້ເນາະ ຄວາມຕາຍ ແມ່ນບໍ່ ແມ່ຕູ້ໃຫຍ່ເຮົາເນາະ? ໂອ້ ຂີ່ລົດມາຕາມທາງ ໝູ່ພັດເລີຍຄອງໄປຕຳ ປະຕາຍທັງແມ່ທັງລູກນີ້. ນີ້ແຫຼະຄວາມຕາຍນີ້ບໍ່ມີສິ່ງໃດແນ່ນອນ. ເພາະສະນັ້ນລະເຮົາຕ້ອງເຮັດດີ ທຳດີ ເວົ້າດີ ຄິດດີໄວ້ກ່ອນ ແມ່ອອກເອີຍ. ຖ້າເຮົາເຮັດດີ ທຳດີ ເວົ້າດີ ຊີວິດເຮົາກໍຈະດີ. ຖ້າເຮົາເຮັດຊົ່ວທຳຊົ່ວ ຊີວິດເຮົາກໍຊິມົວໝອງ ຊີວິດເຮົາກໍຊິຕົກຕ່ຳ. ຄືພະອາຈານເວົ້າລະ ເຮົາເກີດມາເປັນຄົນຊາດນີ້ແລ້ວ ສິ່ງທີ່ເຮົາຄວນທຳກໍຄືບຸນກຸສົນ ຄືພໍ່ອອກແມ່ອອກນີ້ລະ ຢ່າງນ້ອຍໆໄດ້ມາສວດມົນ ຢ່າງນ້ອຍໆມາພາວະນາ ຢ່າງນ້ອຍໆໄດ້ມາໄຫວ້ພະ ຮັບສິນ ຈຳສິນ ພາວະນາ. ຖ້າມີໂອກາດ ມີເວລາ ພະອາຈານກໍຊິພາໄປພຸ້ນແຫຼະ ໄປທາງເມືອງຄຳເກີດພຸ້ນແຫຼະ ໄປວັດໜອງປ໋ອງ ວັດບ່ອນພະອາຈານເຄີຍບວດ ວັດບ່ອນພະອາຈານເຄີຍຮຽນ. ຢູ່ເມືອງຄຳເກີດນີ້ ພະອາຈານກໍໄປສ້າງຫຼາຍອັນພັນຢ່າງເດ້ ພໍ່ອອກແມ່ອອກ. ສ້າງພະກໍສ້າງແລ້ວ ສ້າງພະແລ້ວກໍສ້າງທາງຂຶ້ນໃຫ້ທາງບ້ານຫຼັກ 5 ກໍສ້າງແລ້ວ ແລ້ວກໍມາຊ່ວຍຍາພໍ່ສີ. ຍາພໍ່ສີເພິ່ນເຮັດປະຕູໂຂງງາມໆ ແມ່ອອກເອີຍ ເພິ່ນເຮັດແລ້ວ ປີດຽວເພິ່ນແລ້ວນະ ໝົດໄປ 500-600 ລ້ານ. ເພິ່ນກໍໄດ້ເກັບເລັກປະສົມນ້ອຍ ຜູ້ໄດ້ກິນໄດ້ທານ ຍົກໃສ່ເກົ້າ ເທົ້າໃສ່ຫົວ ໄດ້ຮ່ວມອຸໂປໂມທະນາ ກໍປ່ຽນເປັນອິດເປັນປູນ ເປັນຫີນເປັນຊາຍ. ເພິ່ນກໍເລີຍວ່າ ໂອ້ ຊິສ້າງປະຕູໂຂງເສັດຮຽບຮ້ອຍ ເພິ່ນກໍຊິຕໍ່ສິມ ສ້າງຊອກສ້າງສິມ ສ້າງສາລອກສາລາ. ນີ້ລະເປັນພະເປັນເຈົ້ານະແມ່ອອກ. ສິ່ງທີ່ຄວນທຳກໍຄືສ້າງສາ. ຖ້າເຮົາບໍ່ສ້າງບໍ່ສາເດ້ ບາດນີ້ເອົາ ຖ້າເຮົາບໍ່ສ້າງບໍ່ສາ ເວລາແຂກທັງໄກ ໄຄທັງອື່ນມາ ເຂົາກໍເວົ້າເດ້ ໂອ້ ວັດນີ້ຄືບໍ່ສ້າງບໍ່ສາ. ຄືພໍ່ອອກແມ່ອອກມາເຫັນນຳພະອາຈານແລກໆ ກໍວ່າບ່ອນນັ່ງນີ້ເນາະ ແຕ່ກ່ອນນີ້ເປັນຈັ່ງໃດ? ຄອກງົວ. ພໍ່ອອກແມ່ອອກຫຼາຍຄົນຍັງຖາມວ່າ ໂອ້ ອາຈານ ຄືບໍ່ປູພື້ນໃຫ້ງາມໆຊະ ຄືບໍ່ປູກະເບື້ອງ ວ່າຊັ້ນ. ພະອາຈານກໍເລີຍຖາມວ່າ ແມ່ອອກ ເປັນເຈົ້າພາບນຳກັນເນາະ ກະເບື້ອງຜູ້ລະແຜ່ນເນາະ. ແມ່ອອກກໍເອົາ ເອົາກໍເອົາ ຜູ້ລະແຜ່ນ. ເນ່ຍ ຄະນະສາຍບຸນສາຍຍາດຕິທຳເຮົານີ້ແຫຼະ ມື້ນີ້ຄະນະເດີຟີນິກໄປງານລ້ຽງມື້ນີ້ນະ ຕິດງານຂອງແມ່ປູ ກໍເລີຍບໍ່ໄດ້ມາ. ເຫັນບໍ່ ທ່ານປະທານວຸດບອກວ່າ ໂອ້ ອາຈານ ຜົມຕິດທຸລະ ຕິດງານ ກໍເລີຍມື້ອື່ນພຸ້ນແຫຼະ ໄປເຈີກັນຢູ່ວັດອີ່ຫຍັງລະວະ ວັດຢູ່ໂພນພິມ ບ້ານຫຼັກ 5 ຢູ່ເມືອງທ່າແຂກ. ຍາພໍ່ສີກໍໄປບໍ່ມື້ອື່ນນີ້? ຮະ ຍາພໍ່ສີກໍໄປໄດ໋ແມ່ອອກເອີຍ. ຍາພໍ່ສີເພິ່ນກໍຊິໄປ ເພາະວ່າຊິນັ່ງລົດໄປນຳພະອາຈານ ປ່ອຍໃຫ້ໂຊເຟີລົດຂັບເມືອກ່ອນ ເພິ່ນວ່າ ດຽວເສັດຮຽບຮ້ອຍຄ່ອຍໄປຮັບຍາພໍ່ຢູ່ທ່າແຂກ. ນີ້ລະພະອາຈານວ່າ ຄົນເຮົານີ້ນະ ຖ້າບຸນບໍ່ສົມພົງກັນນີ້ ໄປນຳກັນບໍ່ໄດ້ເດ້ແມ່ອອກເອີຍ. ບຸນສົມພົງນີ້ ໂອ້ຍ ຢູ່ແຕ່ຊີກໂລກພຸ້ນກໍຍັງມາຫາກັນ. ຄືພໍ່ອອກແມ່ອອກນີ້ລະບໍ່ ຖາມວ່າວັດກໍມີບໍ່? ຫຼາຍວັດ ຫຼາຍວັດ. ແຕ່ພໍມາວັດປ້າບຸນນະລິນແລ້ວເປັນຈັ່ງໃດ? ສະບາຍໃຈ. ວ່າກໍວ່າມື້ນີ້ໄດ້ກິນໂຮງທານບໍ່? ຮະ ມີໂຮງທານບໍ່? ມີເດ້ເນາະ. ໂຮງທານຫຍັງມື້ນີ້? ຮະ ກະລໍລີບໍ່? ແມ່ຄົວວ່າກໍວ່າໄດ້ຕົ້ມຫຼາຍບໍ່? ຮະ ທີ່ຖາມນີ້ບໍ່ແມ່ນຫຍັງນະແມ່ອອກເອີຍ ມື້ອື່ນຊິພໍໄດ້ສັນນຳໝູ່ ເພາະວ່າມື້ນີ້ແມ່ນບໍ່ໄດ້ສັນແລ້ວ. ສ່ວນຫຼາຍນີ້ພໍ່ອອກແມ່ອອກ ແມ່ຄົວເພິ່ນກໍສະຫຼາດໃດ໋ ແບ່ງໄວ້ສ່ວນໜຶ່ງ ເອົາໄວ້ໃຫ້ລູກໂຈລູກເນນ. ເພິ່ນກໍເຮັດຕົ້ມໄວ້ ແລ້ວກໍແບ່ງໃສ່ໝໍ້ໃສ່ຖ້ວຍໄວ້ ຕື່ນເຊົ້າມາກໍມີຖວາຍລູກໂຈລູກເນນຕໍ່ນີ້. ເພາະວ່າພໍ່ອອກແມ່ອອກເພິ່ນກໍກິນ ສ່ວນທີ່ເຫຼືອກິນບໍ່ໝົດ ເພິ່ນກໍຫໍ່ເມືອ ມີຢູ່ບໍ່ວະ? ບໍ່ໄດ້ຫໍ່ແລ້ວເພິ່ນວ່າ. ຖ້າແມ່ຄົວຖາມວ່າ ໂອ້ ອາຈານເອີຍ ຢ່າວ່າແຕ່ຫໍ່ເຖາະ ມັນບໍ່ພໍ. ມື້ກ່ອນນັ້ນຍັງວ່າໂຮງທານມາຫຼາຍໆ ມີເທົ່າໃດກໍໝົດ ອັນກິນແມ່ອອກເອີຍ. ແຕ່ພະອາຈານກໍຂອບມົກຂອບໃຈພໍ່ອອກແມ່ອອກ ໄດ້ມາສວດມົນພາວະນາ. ຊ່ວງເຂົ້າພັນສາຊິພາສວດຢູ່ສາລາພຸ້ນເດີ. ເພາະພາສວດຢູ່ສາລາພຸ້ນ ຖ້າຜູ້ໃດມາກ່ອນນີ້ໄດ້ນັ່ງໜ້າ ຜູ້ໃດມາສາຍໄດ້ນັ່ງພື້ນ. ເພາະວ່າຫຍັງ? ສາລາເຮົາເຮັດ 10 ຄູນ 20 10 ແມັດຄູນ 20 ແມັດ. ບາງຄົນກໍຖາມ ອາຈານຄືບໍ່ເຮັດໃຫ້ໃຫຍ່ໆ ວ່າຊັ້ນ. ພື້ນທີ່ຈຳກັດແມ່ອອກເອີຍ ເຮັດສ່ຳນັ້ນ ເພາະວ່າເອົາໄວ້ ພະອາຈານກໍຊິເຮັດງາມໆ. ໝົດໄປ 2 ລ້ານກວ່າບາດແລ້ວເດ້ຫັ້ນນະ ແມ່ນວ່າອາຈານບໍ່ໄລ ເກີນແລ້ວບໍ່? ແນ່ ເງິນປັດຈຸປັດໄຈທີ່ພໍ່ອອກແມ່ອອກຖວາຍມານະ ປ່ຽນເປັນອິດເປັນປູນເປັນຫີນເປັນຊາຍ. ຄະນະສາຍບຸນແມ່ລາກະ ຈັກກະເບື້ອງ ຈັກກະໂລ້ ຈັກປູນ ຈັກອິດ ຈັກຫີນ ຈັກຊາຍ ກະຫຼາຍລະໃດ໋. ຖ້າຊື້ລົດກໍແມ່ນຢາກໄດ້ຄັນໜຶ່ງລະໄດ໋ເນາະ. ອົດທົນ ອົດທົນ ດຽວພຸ້ນລະ ດຽວມີລູກສິດລູກຫາເບິ່ງ ຊິຫາເບິ່ງລູກສິດລູກຫາ ເພື່ອມີລົດມີສອງ. ບໍ່ຊັ້ນກໍເອົາສອງຄັນບໍ່? ຄັນດຽວມັນເຕັມເດ້ ເພິ່ນວ່າ 33 ຄັນ. ແມ່ອອກເບິ່ງ ຄິດເບິ່ງແມ່ ລົດຄັນນັ້ນນັ່ງ ນັ່ງໄດ້ 33 ຄົນ. ໂອ້ຍ ສົມຄວນເນາະ. ເອົາ ສວດມົນເນາະແມ່ເນາະ. ສວດມົນພາວະນາ. ດຽວຕຽມສວດມົນພາວະນານຳກັນເດີ. ໂອ້ 8 ໂມງເຄິ່ງແລ້ວວະໝູ່. ຂໍໂອກາດຄູບາອາຈານ ມື້ນີ້ຂໍເປັນຕົ້ນສຽງໃນການສວດມົນ. ອາຈານບໍ່ໄລ່ ດຽວຈົບງາມ ເອົາໄມມາ. ອິມິນາ ສັກກາເລນະ ຕັງ ພຸດທັງ ອະພິປູຊະຍາມະ. ອະຣະຫັງ ສຳມາສຳພຸດໂທ ພະຄະວາ. ພຸດທັງ ພະຄະວັນຕັງ ອະພິວາເທມິ. ອິມິນາ ສັກກາເລນະ ຕັງ ທຳມັງ ອະພິປູຊະຍາມະ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ອິມິນາ ສັກກາເລນະ ຕັງ ສັງຄັງ ອະພິປູຊະຍາມະ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະໂມ ຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. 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 ພຸດທັງ ສະຣະນັງ ຄັດສາມິ. ທຳມັງ ສະຣະນັງ ຄັດສາມິ. ສັງຄັງ ສະຣະນັງ ຄັດສາມິ. ທຸຕິຍຳປິ ພຸດທັງ ສະຣະນັງ ຄັດສາມິ. ທຸຕິຍຳປິ ທຳມັງ ສະຣະນັງ ຄັດສາມິ. ທຸຕິຍຳປິ ສັງຄັງ ສະຣະນັງ ຄັດສາມິ. ຕະຕິຍຳປິ ພຸດທັງ ສະຣະນັງ ຄັດສາມິ. ຕະຕິຍຳປິ ທຳມັງ ສະຣະນັງ ຄັດສາມິ. ຕະຕິຍຳປິ ສັງຄັງ ສະຣະນັງ ຄັດສາມິ. ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ສຸລາເມລະຍະມັດສະປາມາທັດຖານາ ເວລະມະນີ ສິກຂາປະທັງ ສະມາທິຍາມິ. ອິຕິປິໂສ ພະຄະວາ ອະຣະຫັງ ສຳມາສຳພຸດໂທ ວິຊາຈາລະນະສຳປັນໂນ ສຸຂະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາ ເທວະມະນຸດ ນັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕັບໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິດັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກ ໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດທາ ເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕັບໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິດັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດທາ ເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕັບໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິດັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ບາຫຸງ ສະຫັດສະມະພິນິມມິຕະສາວຸທັນຕັງ ກິລິເມຂະລັງ ອຸທິຕະໂຄລະສະເສນະມາລັງ ທານາທິທຳມະວິ ວິທິນາ ຈິຕະວາ ມຸນິນໂທ ຕັງ ເຕຊະສາ ພະວັນຕຸ ເຕ ຊະຍະມັງຄະລານິ ມາລາຕິເລກະມະພິຍຸດສິຕະສັບພະລັດທິງ ໂຄຣັມປະນາລະວະກະມາຄະມະທັດຕະຍັກຂັງ ຂັນຕິສຸທັນຕະວິທິນາ ຈິຕະວາ ມຸນິນໂທ ຕັງ ເຕຊະສາ ພະວັນຕຸ ເຕ ຊະຍະມັງຄະລານິ ນາລະຄິລິງຄະສະວະຣັງ ອະຕິມັດຕະພຸດທັງ ທາວະກິດຈັງອະມັດສະເນວະ ສຸທາລຸນັນຕັງ ເມດຕັມບຸເສກະວິທິນາ ຈິຕະວາ ມຸນິນໂທ ຕັງ ເຕຊະສາ ພະວັນຕຸ ເຕ ຊະຍະມັງຄະລານິ ອຸກກິດຕະຄັງຄະມະຕິຫັດຖະ ສຸທາລຸນັນຕັງ ທາວັນຕິໂຍຊະນະປະທັງຄຸລິມາລະວັນຕັງ ອິດທິພິສັງຄະທະມະໂນ ຈິຕະວາ ມຸນິນໂທ ຕັງ ເຕຊະສາ ພະວັນຕຸ ເຕ ຊະຍະມັງຄະລານິ ກັດຕະວານະ ກັນທະມຸດທະຣັງ ອິວະກັມພິນິຍາ ຈິນຈະຍະທຸດທະວັດຈະນັງ ສະນະກາຍະມັດເສ ສັນເຕນະໂສມະວິທິນາ ຈິຕະວາ ມຸນິນໂທ ຕັງ ເຕຊະສາ ພະວັນຕຸ ເຕ ຊະຍະມັງຄະລານິ ສັດຈັງວິຫາຍະມະຕິສັດຈະກະວາທະເກຕຸງ ວາທາພິໂຣປິຕະມະນັງ ອະຕິອັດຖະພຸດທັງ ປັນຍາປະທີປະຈະລິໂຕ ຈິຕະວາ ມຸນິນໂທ ຕັງ ເຕຊະສາ ພະວັນຕຸ ເຕ ຊະຍະມັງຄະລານິ ນັນໂທປະນັນຕະພຸດສະຄັງ ວິມຸດທັງ ມະຫິດທິງ ພຸດເຕນະເຖລະພຸດສະເຄນະ ຕະມາປະຍັນໂຕ ອິດໂທປະເທສະວິທິນາ ຈິຕະວາ ມຸນິນໂທ ຕັງ ເຕຊະສາ ພະວັນຕຸ ເຕ ຊະຍະມັງຄະລານິ ທຸກຂາອະດີຕິພຸດສະເຄນະ ສຸທັດຖະຫັດທັງ ພຣະມັງ ວິສຸດທິສຸຕິເມທິປະກາພິນານັງ ຍານາກະເທນະວິທິນາ ຈິຕະວາ ມຸນິນໂທ ຕັງ ເຕຊະສາ ພະວັນຕຸ ເຕ ຊະຍະມັງຄະລານິ ເອຕາປິພຸດທະຊະຍະມັງຄະລະອັດຖະຄາຖາ ໂຍ ວາຈະໂນ ທິນະທິເນ ສະລະເຕ ມະທັນຕິ ຫິຕວານະເນກະວິວິທານິ ຈຸປັດຕະວານິ ໂມກຂັງ ສຸຂັງ ອະທິກະມະຍະ ນະໂຣ ສະປັນໂຍ ມະຫາກະລຸນິໂກ ນາໂຖ ຫິຕາຍະ ສັບພະປານິນັງ ປູເຣຕວາ ປາລະມີ ສັບພະ ພັດໂຕ ສຳໂພທິມຸດຕະມັງ ເອເຕນະ ສັດຈະວັດເຊນະ ໂຫຕຸ ເຕ ຊະຍະມັງຄະລັງ ຊະຍັນໂຕ ໂພທິຍາ ມູເລ ສັກກະຍານັງ ນັນທິວັດທະໂນ ເອວັງ ຕະວັງ ວິຊະໂຍ ໂຫຫິ ຊະຍັດສຸ ຊະຍະມັງຄະເລ ອະປະລາຊິຕະປັນລັງເກ ສີເສ ປະທະວິໂປກຂະເລ ອະພິເສເກ ສັບພະພຸດທານັງ ອັກຂະພັນໂຕ ປະໂມທະຕິ ສຸນັກຂັນຕັງ ສຸມັງຄະລັງ ສຸປະພາຕັງ ສຸຫຸດທິຕັງ ສຸຂະໂນ ສຸມຸຫຸດໂຕ ຈະ ສຸຍິດທັງ ບຣຳມະຈາລິສຸ ປະທັກຂິນັງ ກາຍະກຳມັງ ວາຈາກຳມັງ ປະທັກຂິນັງ ປະທັກຂິນັງ ມະໂນກຳມັງ ປະນິທິເຕ ປະທັກຂິນາ ປະທັກຂິນານິ ກັດຕະວານະ ລະພັນຕະເຖ ປະທັກຂິເນ. ຈຸລະປາລະສະມິງ ພະພຸດທະຄຸນນະ ຕັງ ບຸລະພາຣັດສະມິງ ພະທຳເມຕັງ ບຸລະພາຣັດສະມິງ ພະສັງຄານັງ ດຸກຂະໂລຄະພະຍັງ ອະພິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະໜຽດຈັງໄລ ອະພິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ ອັກຂະເນຣັດສະມິງ ພະພຸດທະຄຸນັງ ອັກຂະເນຣັດສະມິງ ພະທຳເມຕັງ ອັກຂະເນຣັດສະມິງ ພະສັງຄານັງ ດຸກຂະໂລຄະພະຍັງ ອະພິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະໜຽດຈັງໄລ ອະພິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ ທັກຂິນຣັດສະມິງ ພະພຸດທະຄຸນັງ ທັກຂິນຣັດສະມິງ ພະທຳເມຕັງ ທັກຂິນຣັດສະມິງ ພະສັງຄານັງ ດຸກຂະໂລຄະພະຍັງ ອະພິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະໜຽດຈັງໄລ ອະພິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ ຫໍລະດີຣັດສະມິງ ພະພຸດທະຄຸນັງ ຫໍລະດີຣັດສະມິງ ພະທຳເມຕັງ ຫໍລະດີຣັດສະມິງ ພະສັງຄານັງ ດຸກຂະໂລຄະພະຍັງ ອະພິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະໜຽດຈັງໄລ ອະພິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ ປັດສິມຣັດສະມິງ ພະພຸດທະຄຸນັງ ປັດສິມຣັດສະມິງ ພະທຳເມຕັງ ປັດສິມຣັດສະມິງ ພະສັງຄານັງ ດຸກຂະໂລຄະພະຍັງ ອະພິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະໜຽດຈັງໄລ ອະພິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ ພາຍັບຣັດສະມິງ ພະພຸດທະຄຸນັງ ພາຍັບຣັດສະມິງ ເມຕັງ ພາຍັບຣັດສະມິງ ພະສັງຄານັງ ດຸກຂະໂລຄະພະຍັງ ອະພິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະໜຽດຈັງໄລ ອະພິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ ອຸດອນຣັດສະມິງ ພະພຸດທະຄຸນັງ ອຸດອນມິງ ພະທຳເມຕັງ ອຸດອນຣັດສະມິງ ພະສັງຄານັງ ດຸກຂະໂລຄະພະຍັງ ອະພິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະໜຽດຈັງໄລ ອະພິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ ອີສານຣັດສະມິງ ພະພຸດທະຄຸນັງ ອີສານຣັດສະມິງ ພະທຳເມຕັງ ອີສານຣັດສະມິງ ພະສັງຄານັງ ດຸກຂະໂລຄະພະຍັງ ອະພິວັນຈະເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະໜຽດຈັງໄລ ອະພິວັນຈະເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ ອາກາດຣັດສະມິງ ພະ ມິ ພະທັງເມຕັງ ອາກາຣັສມິງ ມະສັນທານັງ ທຸກຂະໂລກະພະຍັງ ອະວິວັນໄຈເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະໜຽດຈັນໄລ ອະວິວັນໄຈເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ ປະທະວີຣັສມິງ ພະພຸດທະຄຸນັງ ປະທະວີຣັສມິງ ພະທຳເມຕັງ ປະທະວີຣັສມິງ ມະສັນທານັງ ທຸກຂະໂລກະພະຍັງ ອະວິວັນໄຈເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະໜຽດຈັນໄລ ອະວິວັນໄຈເຍ ສັບພະທະນັງ ສັບພະລາພັງ ອະພະວັນຕຸເມ ຣັກຂັນຕຸ ສຸຣັກຂັນຕຸ ອິມັສມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນລະຄຳແຫ່ງແກ້ວທັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບທົ່ວອະນັນຕາ ລາຊະເສມານາເຂດແດນ ສະມັນຕາ ສະຕະໂຍ ຊະນະ ສະຕະສະຫັດສານິ ພຸດທະສາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ອິມັສມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນລະຄຳແຫ່ງແກ້ວທັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບທົ່ວອະນັນຕາ ລາຊະເສມານາເຂດແດນ ສະມັນຕາ ສະຕະໂຍ ຊະນະ ສະຕະສະຫັດສານິ ທຳມະສາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ອິມັສມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນລະຄຳແຫ່ງແກ້ວທັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບທົ່ວອະນັນຕາ ລາຊະເສມານາເຂດແດນ ສະມັນຕາ ສະຕະໂຍ ຊະນະ ສະຕະສະຫັດສານິ ປັດເຈກະພຸດທະສາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ອິມັສມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນລະຄຳແຫ່ງແກ້ວທັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບທົ່ວອະນັນຕາ ລາຊະເສມານາເຂດແດນ ສະມັນຕາ ສະຕະໂຍ ຊະນະ ສະຕະສະຫັດສານິ ສັງຄະສາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ ນະໂມເມ ພຸດທະເຕຊະສາ ລັດຕະນັດຕະຍະທຳມິກາ ເຕຊະປະສິດທິ ປະສິດເທວາ ນາລາຍະ ປະລະເມສຸຣາ ສິດທິ ບຣາມາ ຈະ ອິນທາ ຈະ ຈະຕຸໂລກາ ຄຳພີ ລັກຂະກາ ສະມຸດທາ ພູຕຸງ ຄັງຄາ ຈະ ສະຣັມປະ ໄຊຍະປະສິດທິ ພະວັນຕຸ ເຕ ໄຊຍະ ໄຊຍະ ທໍລະນີ ທໍລະນີ ອຸທະຕິ ອຸທະຕິ ນາທິ ນາທິ ໄຊຍະ ໄຊຍະ ຂະກົນລະ ກົນລະນິ ໄສ ນິໄລ ໄສ ເສນະ ເມລຸລາຊະພົນ ນໍລະສີ ໄສຍະ ໄສຍະ ຄຳພີລະ ໂສພີ ນາເກນທະ ນາຄີ ປີສາຈະ ພູຕະກາລີ ໄສຍະ ໄສຍະ ທຸນນິມິດຕະໂລກີ ໄສຍະ ໄສຍະ ສິງຄີ ສຸທັດຖານະມຸຂະຊາ ໄຊຍະ ໄຊຍະ ວະລຸນະມຸຂາຍະຕາ ໄສຍະ ໄສຍະ ຈຳປາທິນາຄະກຸລະກັນໂທ ໄສຍະ ໄສຍະ ກັດສະພົນນະຕຸລົງ ສຸກະລະພູຊົງ ສີຫາພິກຂະທີປາ ໄສຍະ ໄສຍະ ວະລຸນນະມຸຂາຍະຕາ ສິດທະ ສິດທະເສນາລິ ປຸນນະສຸທິໂນລະຕິ ໄສຍະ ໄສ ນາໂຄ ວິຣູປະໂຄ ວິຮູປັກໂຄ ຈະ ຈັນຕິມາ ລະວິ ອິນໂທ ຈະ ເວນະເຕໂຍ ຈະ ກຸເວໂຣ ວະລຸໂນ ທິ ຈະ ອັກຄິ ວາໂຍ ຈະ ປາຊຸນໂນ ກຸມາໂຣ ທະຕະລັດຖະໂກ ອັດຖາລະສະ ມະຫາເທວາ ສິດທິຕາປະທະອາໂຍ ອິດສິໂນ ສາວະກາ ສັບພະໄຊຍະລາໂພ ພະວັນຕຸເຕ ໄຊຍະທຳໂມ ຈະ ສັງໂຄ ຈະ ດາສະປາໂລ ຈະ ໄຊຍະກັງ ເອເຕນະ ໄຊຍະເຕ ໄຊຍະ ໄຊຍະໂສດທິ ພະວັນຕຸເຕ ເອເຕນະ ພຸດທະເຕເສນະ ໂຫນຕຸເຕ ໄຊຍະມັງຄະລັງ ໄຊໂຍ ພິພຸດທັດສະ ສິລິມັນໂຕ ອະຍັງ ມາຣັສສະ ຈຳປາ ພິມະໂຕ ປະລາຊະໂຍ ໂກ ສະຍຳ ໂພທິມັນເດ ປະໂມທິຕາ ໄຊຍັງ ຕະດາ ບຣຳມະກະນາ ມະເຫສິໂນ ໄຊໂຍ ພິພຸດທັດສະ ສິລິມັນໂຕ ອະຍັງ ມາຣັສສະ ຈຳປາ ພິມະໂຕ ປະລາຊະໂຍ ໂກ ສະຍຳ ໂພທິມັນເດ ປະໂມທິຕາ ໄຊຍັງ ຕະດາ ອິນທະກະນາ ມະເຫສິໂນ ໄຊໂຍ ພິພຸດທັດສະ ສິລິມັນໂຕ ອະຍັງ ມາຣັສສະ ຈຳປາ ພິມະໂຕ ປະລາຊະໂຍ ໂກ ສະຍຳ ໂພທິມັນເດ ປະໂມທິຕາ ໄຊຍັງ ຕະດາ ເທວະກະນາ ມະເຫສິໂນ ໄຊໂຍ ພິພຸດທັດສະ ສິລິມັນໂຕ ອະຍັງ ມາຣັສສະ ຈຳປາ ພິມະໂຕ ປະລາຊະໂຍ ໂກ ສະຍຳ ໂພທິມັນເດ ປະໂມທິຕາ ໄຊຍັງ ຕະດາ ສຸປັນນະກະນາ ມະເຫສິໂນ ໄຊໂຍ ພິພຸດທັດສະ ສິລິມັນໂຕ ອະຍັງ ມາຣັສສະ ຈຳປາ ພິມະໂຕ ປະລາຊະໂຍ ໂກ ສະຍຳ ໂພທິມັນເດ ປະໂມທິຕາ ໄຊຍັງ ຕະດາ ມະກະນາ ມະເຫສິໂນ ໄຊໂຍ ພິພຸດທັດສະ ສິລິມັນໂຕ ອະຍັງ ມາຣັສສະ ຈຳປາ ພິມະໂຕ ປະລາຊະໂຍ ໂກ ສະຍຳ ໂພທິມັນເດ ປະໂມທິຕາ ໄຊຍັງ ຕະດາ ມະກະນາ ມະເຫສິໂນ ຊະຍັນໂຕ ໂພທິຍາ ມູເລ ສັກກະຍານັງ ນັນທິວັດທະໂນ ເອວັງ ຕະວັງ ວິຊະໂຍ ໂຫຫິ ຊະຍັດສຸ ຊະຍະມັງຄະເລ ອະປະລາຊິຕະປັນລັງເກ ສີເສ ປະຖະວິໂປກຂະເລ ອະພິເສເກ ສັບພະພຸດທານັງ ອາຄັບພັນໂຕ ປະໂມທະຕິ ສຸນັກຂັດຕັງ ສຸມັງຄະລັງ ສຸປະພາຕັງ ສຸຫູດຕິຕັງ ສຸຂະໂນ ສຸມຸຫຸດໂຕ ຈະ ສຸຍິນທັງ ບຣຳມະຈາຣິສຸ ປະທັກຂິນັງ ກາຍະກັມມັງ ວາຈາກັມມັງ ປະ ຈິດຕັງ ສຸຂັງ ອະລະຫັນໂຕ ຍະຖາລາ. ພົມມາ ຈະ ມະຫາເທວາ ສັບເພ ຍັກຂາ ປະທາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ວິເພ ພະໂຫ ອະຕິພຸດທາ ມະຫາອຸ ນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະວິງສາ ວິລະລາສີ ວິລະທັດສາ ວິລະອິດທິໂຍ ພຸດທັດສະ ປະຕິມາ ພະພຸດທັດສະ ສະວາໂຫ ສາປະຕິສາມິ ເພັງ ເພັງ ບາ ບາ ຫາ ຫາ ເລີ ເລີ ສາປະຕິສາມິ ນາທັງສິໂພ ພົມມາ ຈະ ມະຫາເທວາ ສັບເພ ຍັກຂາ ປະທາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ວິເພ ພະໂຫ ອະຕິພຸດທາ ມະຫາອຸ ນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະວິງສາ ວິລະລາສີ ວິລະທັດສາ ວິລະອິດທິໂຍ ພຸດທັດສະ ປະຕິມາ ພະພຸດທັດສະ ສະວາໂຫ ສາປະຕິສາມິ ເພັງ ເພັງ ບາ ບາ ຫາ ຫາ ເລີ ເລີ ສາປະຕິສາມິ ນາທັງສິໂພ ພົມມາ ຈະ ມະຫາເທວາ ສັບເພ ຍັກຂາ ປະທາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ວິເພ ພະໂຫ ອະຕິພຸດທາ ມະຫາອຸ ນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະວິງສາ ວິລະລາສີ ວິລະທັດສາ ວິລະອິດທິໂຍ ພຸດທັດສະ ປະຕິມາ ພະພຸດທັດສະ ສະວາໂຫ ສາປະຕິສາມິ ເພັງ ເພັງ ບາ ບາ ຫາ ຫາ ເລີ ເລີ ສາປະຕິສາມິ ນາທັງສິໂພ ພົມມາ ຈະ ມະຫາເທວາ ສັບເພ ຍັກຂາ ປະທາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ວິເພ ພະໂຫ ອະຕິພຸດທາ ມະຫາອຸ ນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະວິງສາ ວິລະລາສີ ວິລະທັດສາ ວິລະອິດທິໂຍ ພຸດທັດສະ ປະຕິມາ ພະພຸດທັດສະ ສະວາໂຫ ສາປະຕິສາມິ ເພັງ ເພັງ ບາ ບາ ຫາ ຫາ ເລີ ເລີ ສາປະຕິສາມິ ນາທັງສິໂພ ພົມມາ ຈະ ມະຫາເທວາ ສັບເພ ຍັກຂາ ປະທາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ວິເພ ພະໂຫ ອະຕິພຸດທາ ມະຫາອຸ ນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະວິງສາ ວິລະລາສີ ວິລະທັດສາ ວິລະອິດທິໂຍ ພຸດທັດສະ ປະຕິມາ ພະພຸດທັດສະ ສະວາໂຫ ສາປະຕິສາມິ ເພັງ ເພັງ ບາ ບາ ຫາ ຫາ ເລີ ເລີ ສາປະຕິສາມິ ນາທັງສິໂພ ພົມມາ ຈະ ມະຫາເທວາ ສັບເພ ຍັກຂາ ປະທາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ວິເພ ພະໂຫ ອະຕິພຸດທາ ມະຫາອຸ ນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະວິງສາ ວິລະລາສີ ວິລະທັດສາ ວິລະອິດທິໂຍ ພຸດທັດສະ ປະຕິມາ ພະພຸດທັດສະ ສະວາໂຫ ສາປະຕິສາມິ ເພັງ ເພັງ ບາ ບາ ຫາ ຫາ ເລີ ເລີ ອິຕິປິໂສ ວິເສເສຫິ ວິເສເສ ພຸດທະນາເມຫິ ອິເມນະ ພຸດທະຕັງ ໂສຫິ ອິໂສຕັງ ພຸດທະປີຕິ ອິຕິປິໂສ ວິເສເສຫິ ວິເສເສ ພຸດທະນາເມຫິ ອິເມນະ ພຸດທະຕັງ ໂສຫິ ອິໂສຕັງ ພຸດທະປີຕິ ອິຕິປິໂສ ວິເສເສຫິ ວິເສເສ ພຸດທະນາເມຫິ ອິເມນະ ພຸດທະຕັງ ໂສຫິ ອິໂສຕັງ ພຸດທະປີຕິ ອິຕິປິໂສ ວິເສເສຫິ ວິເສເສ ພຸດທະນາເມຫິ ອິເມນະ ພຸດທະຕັງ ໂສຫິ ອິໂສຕັງ ພຸດທະປີຕິ ອິຕິປິໂສ ວິເສເສຫິ ວິເສເສ ພຸດທະນາເມຫິ ອິເມນະ ພຸດທະຕັງ ໂສຫິ ອິໂສຕັງ ພຸດທະປີຕິ ວິວັດຊັນຕຸ ສັບພະໂລໂກ ວິນັສສັນຕຸ ມາເຕ ພະວັດວັນຕະລາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂລ ທັມມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ ອິມິນະ ປຸນຍະກັມເມນະ ອຸປັດຊາຍະ ຄຸນຸດຕະລາ ອາຈາລິໂຍປະກາລາ ຈະ ມາຕາປິຕາ ຈະ ຍາຕະກາ ປິຍາມາມະ ສຸລິໂຍ ຈະ ນິມະລາ ສະກຸນະວັນຕະ ນາລາປິ ຈະ ພົມມະມາລາ ຈະ ອິນທາ ຈະຕຸໂລກະປາ ອິມິນາ ປຸນຍະກຳເມນະ ອິມິນາ ອຸດເດເສນະ ຈາ ຂິບປະຫະໂສ ລະເພ ເຈວະ ຕະໂນ ປະທານັງ ເສຂະນັງ ເຍ ສັນຕາເນ ຫີນາ ທຳມາ ຍາວະ ນິບພານະໂຕ ປະກັນນະ ສັນຕຸ ສັບພະທາ ເຍວະ ຍັດສະ ສະໂຕ ພະເວ ພະເວ ອຸໂສ ສິດຕະ ສະຕິ ປັນຍາ ສັນເລໂຂ ວິລິຍະ ຂີນະ ມາລະ ລະພັນຕຸ ໂລກາສັງ ກາຕຸນຈາ ວະລິເຍສຸ ເມ ພຸດທາທິປະວະໂຣ ນາໂຖ ທຳໂມ ນາໂຖ ວະລຸດຕະໂມ ນາໂຖ ປັດເຈກະພຸດໂທ ຈະ ສັງໂຄ ນາໂຖ ຕະໂຣ ມະມັງ ເຕໂສ ຕະມານຸພາເວນະ ມາໂລກາສັງ ລະພັນຕຸ ມາ ໂລກະປັດຕາ ຈະ ນິດທຸກຂາ ພະຍາປັດຕາ ຈະ ນິບພະຍາ ໂສກະປັດຕາ ຈະ ນິໂສກາ ໂຫນຕຸ ສັບເພ ປິ ປານິໂນ ເອຕາວະຕາ ຈະ ອັມເຫຫິ ສັມປະຕັງ ປຸນຍະສຳປະດັງ ສັບເພ ເທວາ ອະນຸໂມທັນຕຸ ກະຕັນ ນິຍະມັດຕະກຸສະເລນະ ຍັນຕັງ ສັນຕັງ ປະດັງ ອະພິສະເມຈະ ສະໂຄ ໂອໂສຈະ ໂສ ໂອໂສຈະ ໂສ ວະໂຈຈະ ສະມຸດໂທ ອະນະທິມານີ ສັນຕຸ ສະກຸຈະ ສຸພະໂລຈະ ອະປະກິດໂຈຈະ ສັນລະຫຸກະໂຫຕິ ສັນຕິນທະຣິໂຍຈະ ນິປະໂຄຈະ ອະປະກັບໂພ ປຸລິສຸ ອະນະນຸກິດໂທ ນະຈະ ກຸຕັງ ສຳມາຈາເຣ ກິນຈິ ເຍນະ ວິນຍູ ປະເຣວະ ອຸປະວັດທະຍຸງ ສຸຂິໂນ ວະ ເຂມິໂນ ໂຫນຕຸ ສັບເພ ສັດຕາ ພະວັນຕຸ ສຸຂິຕາຕາ ເຍ ກິນຈິ ປານະ ພູຕາ ຕິດຕາ ສະວະ ທະວະລະວະນະ ອະນະວະເສສະ ລິກະມະເຍ ມະຫັນຕະວາ ມະສິມະລະສະກະ ອະນຸກະລຸລະທິດຖະວາ ເຍຈະ ອະທິດຖະເຍຈະ ທຸເລ ວະສັນຕິ ອະວິທຸເລ ພູຕາວະ ສຳພະເວສີວະ ສັບເພ ສັດຕາ ພະວັນຕຸ ສຸຂິຕາຕາ ນະ ພະໂລ ປະລັງ ນິໂກ ເພທະນະຕິ ມັນເຍ ກະທະຕິ ຕິນັງ ກິນຈິ ພະຍາໂລສະນະ ປະຕິກາສັນຍານາຍະມັນຍະສາທຸກະສິຍະ ຍະມັດຕາຍະຕານິຍັງ ພຸດທັງ ອາຍຸສາ ເອກະຕະມະນຸລັກເຂ ເອວັມປິ ສັງຄະພູເຕສຸ ມານະສຳພະວະເຍ ອະປະລິມານັງ ເມດຕັນຈະ ສັບພະໂລກະສັງ ມິມານະສຳພະວະເຍ ອະປະລິມານັງ ອຸດທັງ ອະໂທຈະ ຕິລິຍັນຈະ ອະສຳບາທັງ ອະເວລັງ ອະສຳບາທັງ ຕິດທັນຈະລັງ ນິສິນໂນ ວະ ໄສຍະໂນ ວະ ຍາວະທັດສະ ວິກະຕະມິດໂທ ເອຕັງ ສະຕິງ ອະທິດຖາຍະ ພົມມະເມດຕັງ ວິຫາລັງ ອິດັມມະ ອຸດທິຕິນຈະ ອະນຸປະກຳມະ ສີລະວະທັດສະເນນະ ສຳປັນໂນ ກາເມສຸ ວິນະຍະເຂຕັງ ນະຫິ ສັດຕຸງ ອະປາສະຍະ ປຸລະລິຕິຕິ ກະລະນີຍະເມດຕາສຸດຕັງ ຕຸນນິມິດຕັງ ອະວະມັງຄະລັນຈະ ໂຍຈະມານະໂພ ສະກຸນະສະ ສັດໂທ ປະປະກະໂຫ ທຸໂສປິນັງ ອະກັນຕັງ ພຸດທານຸພາເວນະ ວິນາສະເມນຕຸ ຍັນຕຸນນິມິດຕັງ ອະວະມັງຄະລັນຈະ ໂຍຈະມານະໂພ ສະກຸນະສະ ສັດໂທ ປະປະກະໂຫ ທຸໂສປິນັງ ອະກັນຕັງ ທຳມານຸພາເວນະ ວິນາສະເມນຕຸ ຍັນຕຸນນິມິດຕັງ ອະວະມັງຄະລັນຈະ ໂຍປານະໂພ ສະກຸນະສະ ສັດໂທ ປະປະກະໂຫ ທຸໂສປິນັງ ອະກັນຕັງ ສັງຄານຸພາເວນະ ວິນາສະເມນຕຸຕິ ສັບເພ ສັດຕາ ສັດຕາ ໂຫນຕຸ ອະເວລາ ສຸຂະຈີວິໂນ ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເຖີດ. ກະຕັງ ປຸນຍັງ ພະລັງ ມະຍັງ ສັບເພ ພາຄີ ພະວັນຕຸເຕ ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີ້ນ. ວັນດາມິ ພັນເຕ ເສຕິຍັງ ສັບພັງ ສັບປະທາທານີ ສຸປະລິຕິຕັງ ສາລີລິກະທາຕຸ ມະຫາໂພທິງ ພຸດທະຮູປັງ ສັກກະລັງ ສະສາ ວະຈະສາ ມະນະສາ ເຈວະ ວັນດາມິ ເຕ ກະຕະກະເຕ ສະຍາເນ ອາສາເນ ຖາເນ ຄະມະເນ ຈາປິ ສັບພະທາ ວັນດາມິ ພັນເຕ ສັບພັງ ອະປະລາທັງ ຂະມະທະເມ ພັນເຕ ມະຍັງ ກະຕັງ ປຸນຍັງ ສາມິນາ ອະນຸໂມທິຕັງ ສາມິນາ ກະຕັງ ປຸນຍັງ ມະຍັງ ກະຕະພັງ ສາທຸ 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 ອະນຸໂມທາມິ ວັນດາມິ ພັນເຕ ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ພຸດທັງ ອະໂຫສິ ສີ ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປະກຳມັງ ອະໂຫສິ ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປະ ສັງຂັງ ອະໂຫສິ ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ບິດາມານດາ ອະໂຫສິ ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ພະພູປະສາຈະລິຍັງ ອະໂຫສິ ສາທຸ. ອົງໃດເບິດກ່ອນກໍໄດ້ 14 ຕ້ອງກາບພັນສາ ກາບພັນສາ ຄະນະສົງຫັນໜ້າກາບຄູ່ພັນສາ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອັນຊະລີ ສາທຸ. ລຳດັບຕໍ່ໄປ ສາມະເນນນ້ອຍ ລູກຈົວລູກເນນ ໄດ້ຄຸກເຂົ່າຂຶ້ນພະນົມມືກາບພໍ່ແມ່ຄູບາອາຈານພ້ອມກັນລູກ ໜຶ່ງ ສອງ ສາມ. ທີນີ້ໄດ້ຫັນໜ້າໄປຫາອອກຕົນຍາດໂຍມ ໃຫ້ອຸບາສົກອຸບາສິກາ ສັດທາຍາດໂຍມ ໂຍມພໍ່ໂຍມແມ່ ໄດ້ເຮັດນາບຸນ. ລຳດັບຕໍ່ໄປ ຈະເລີນພອນທາງໂຍມພໍ່ແມ່ອອກຕົນໂຍມ ພ້ອມພຽງກັນກາບຄະນະສົງ ໜຶ່ງ ສອງ ສາມ. ສາທຸ. ມື້ນີ້ກໍຂໍອະນຸໂມທະນາສາທຸບຸນກັບເຈົ້າພາບເຈົ້າສັດທານ້ຳປານະ ແລະກະເຈົ້າພາບເຈົ້າສັດທາໂຮງທານ ແລະກະອອກຕົນຍາດໂຍມທີ່ໄດ້ມາຮ່ວມກັນສວດມົນພາວະນາເນາະ. ມື້ນີ້ຈະບໍ່ໄດ້ພາເດີນຈົງກົມ ແລ້ວກໍບໍ່ໄດ້ພານັ່ງສະມາທິ ເພາະວ່າມື້ອື່ນນີ້ມີເດີນທາງໄປທ່າແຂກ ກໍເລີຍຕ້ອງໄດ້ໄປເກັບພະສັງຄາເຂົ້າບົງເຂົ້າບາດ ຈັ່ງໄດ້ອອກເດີ. ແມ່ຫຼ້າກໍຊິໄດ້ເມືອເກັບຜ້າເກັບເຄື່ອງເດ້. ຝົນມາກໆ ມາແລ້ວພຸ້ນລະ. ເອົາ ອະນຸໂມທະນາບຸນເດີ. ສາທຸ. ເດີນທາງປອດໄພ ມີໂຊກມີລາບ ສຸຂະພາບແຂງແຮງ ໂຊກດີ ເປັນເສດຖີລ່ຳລວຍໄດ໋. ແມ່ຈັນຟອງເປັນຈັ່ງໃດນໍມື້ນີ້ນະ? ແມ່ຈັນຟອງນັ່ງຢູ່ໃສລະ? ໂອ້ ຍິ້ມໄດ້ຢູ່ບໍ່ມື້ນີ້?